ܒܪܝܟ ܪܡܫܘ، ܦܪ̈ܓܢܐ ܡܝܩܪ̈ܐ، ܒܫܝܢܐ ܘܒܫܠܡܐ ܐܬܝܬܘܢ ܠܬܚܪܙܬܐ ܚܕܬܐ ܕܝܠܢܝܬܐ، ܥܡܘܟܘܢ ܐܢܐ ܩܠܚܠܝܬܘ. ܐܕܝܘܡ ܐܝ ܬܚܪܙܬܐ ܕܝܢ ܓܕ ܗܘܝܐ ܥܠ ܚܕ ܡܫܘܬܘܣܐ ܥܬܝܩܐ ܕܗܘ ܥܡܐ ܕܝܢ ܕܟܬ ܠܗ ܦܠܚܘܢܐ ܬܝܒܐ ܠܗܘ ܒܒܪܝܬܐ ܟܠܗ. ܟܒܥܝܢܐ ܕܗܘܐ ܠܢ ܣܘܕܘܣ ܝܥܢܝ ܥܡ ܡܕܒܪܢܘܬܐ ܚܕܬܐ، ܥܡ ܡܫܬܐܠܢ̈ܐ ܚܕܬܐ، ܘܓܕ ܡܫܝܠܝܢܐ ܠܗ ܫܘܠܐ ܥܠ ܫܘܬܘܣܬܐ ܘܥܠ ܪܢܝܐ، ܥܠ ܬܚܪܙܬܐ ܕܗܢܟ، ܡܐ ܚܬܐ ܒܩܡܘܬܝ ܕܬܠܬ ܫܢ̈ܐ ܒܩܡܘܬܝ ܝܢܐ. ܟܡܝܢܐ ܠܘܟ ܡܝܩܪܐ ܟܪܠܘ ܓܢܓܝ، ܒܫܝܢܐ ܘܒܫܠܡܐ ܐܬܬ ܠܬܚܪܙܬܐ ܕܝܢ. ܫܠܡܐ ܥܠ ܒܢܝ̈ ܐܘܡܬܝ ܡܘܚܒ̈ܐ، ܘܒܥܝܢ ܛܥܢܬܐ ܥܒܕܢ ܡܢ ܐܣܝܪܝܐ TV، ܩܐ ܕܐܗܐ ܥܕܢܐ ܕܩܕ ܝܗܒܝܬܘܢ ܩܬܝ ܩܕ ܗܘܢ ܥܡܘܟܘܢ. ܗܘܝܬܘܢ ܒܣܝܡ̈ܐ. ܬܘܕܝ ܣܓܝ، ܦܪ̈ܓܢܐ ܡܝܩܪ̈ܐ، ܐܝܟ ܕܟܐ ܚܙܝܬܘܢ ܐܢܐ ܡܫܓܢܘ ܡܥܪܒܝܘ ܘܡܬܝ ܡܕܢܚܝܘ، ܘܒܠܟܐ ܡܚܠܒܛܝܢܐ ܚܒܪ̈ܐ ܣܬܢܐ ܐܢܓܠܝܫܘܝܐ ܣܒܒ ܓܘܝ ܕܗܘ ܕܠܐ ܗܘܐ ܠܢ ܩܛܪܐ ܒܦܘܡܐ ܕܘܠܥܙܐ. ܡܝܩܪܐ ܟܪܠܘ، ܒܩܕܡܝܬܐ ܟܒܥܝܢܐ ܦܪܨܘܦܐܝܬ ܡܘܕܥܬ ܠܢ ܪܘܚܘܟ، ܟܪܠܘ ܓܢܓܝ ܡܢܝ، ܡܐܝܟܐ ܐܬܝ ܘܐܝܡܢ ܡܫܪܐ ܠܘܟ ܗܘ ܚܕ ܒܘ ܦܠܚܘܢܐ ܐܘܡܬܢܝܐ. ܐܢܐ ܒܪܝܢ ܓܘ ܡܕܝܢܬܐ ܕܬܗܪܢ، ܐܬܪܐ ܕܐܝܪܢ، ܫܢܬܐ ܕ1983 ܡܢ ܐܝܪܢ ܦܠܝܛܢ، ܚܝܫܢ ܥܠ ܬܘܪܟܝܐ ܡܢ ܛܘܝܪܐ، ܩܐܟܓ. ܚܪܬܐ ܡܢ ܬܡܐ ܐܬܝܢ، ܚܝܫܢ ܥܠ ܐܝܛܠܝܐ، ܘܡܐܟ refugee ܐܬܝܢ ܥܠ ܐܡܪܝܟܐ ܡܛܝܢ ܫܢܬܐ ܕ1985. ܓܒܝܪܢ، ܘܐܝܬܠܝ ܬܪܝ ܝܣܘܪ̈ܐ، ܚܕ ܒܪܬܐ ܚܕ ܒܪܘܢܐ، ܘܡܢ ܙܥܘܪܘܬܝ ܐܢܐ ܒܝܢ involved ܓܘ ܩܨܬܐ ܕܬܢܚ ܦܘܠܚܢܐ ܐܘܡܬܢܝܐ. ܡܢ ܙܥܘܪܘܬܝ ܝܡܝ ܡܘܬܝܬܝ ܗܘܐ ܓܘ ܓܘܕܐ ܕܪܩܕܐ، ܘܐܚܢܢ ܟܐ ܪܩܕܚ ܗܘܐ ܓܘ ܓܘܕܐ ܕܪܩܕܐ ܕܡܕܪܫܬܐ ܕܐܬܘܪ̈ܝܐ ܓܘ ܬܗܪܢ، ܘܟܐ ܐܙܠܚ ܗܘܐ ܚܘܪܙܐ ܟܐ ܥܒܕܚ ܗܘܐ ܩܐ ܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ. ܗܠ ܚܪܬܐ ܐܚܪܢܐ ܩܕ ܡܢ ܐܝܪܢ ܦܠܝܛ ܠܝ، ܐܬܐ ܠܝ ܡܛܐ ܠܝ ܥܠ ܡܕܝܢܬܐ ܕܣܢ ܗܘܙܐ، ܒܚܫܒܢ ܒܘܫ ܙܘܕܐ ܒܘܬ ܚܛܪ ܕܩܕ ܩܨܬܐ ܕܩܕ ܒܥܝܢܝ ܚܙܝܐ ܠܝ ܓܘ ܐܘܪܚܐ ܕܩܕ ܡܛܐ ܠܝ ܠܐܟܐ. ܡܝܩܪܐ، ܒܣ ܡܟܠܝܢܐ ܠܘܟ ܗܪܟܐ، ܒܠܟܐ ܟܐ ܒܥܝ ܡܚܟܬ ܠܢ ܐܫܡܘ ܘܣܒܒ ܕܩܝܘ ܢܦܝܩܐ ܡܘ ܐܝܪܢ ܒ83، ܐܝ ܥܠܬܐ ܘܣܒܒ ܡܢ ܗܘܐ ܕܢܦܝܩܐ ܡܘ ܐܝܪܢ؟ ܩܕ ܩܡܘ ܡܢ ܐܝܪܢ ܦܠܝܛ ܠܝ. ܩܡܘ ܦܠܝܛ ܠܘܟ ܡܢ ܐܝܪܢ، ܝܐ. ܗܝ، ܐܢܐ ܗܝ ܥܕܢܬܐ ܝܘܢ ܗܘܐ ܬܙܐ ܡܢ ܕܝܦܠܘܡܐ ܫܩܝܠܢ ܗܘܐ ܡܢ high school، ܘܬܡܐ ܕܦܠܫܐ ܫܘܪܝ ܗܘܐ ܒܝܠ ܐܝܪܢ ܡܢ ܥܝܪܩ، ܘܒܒܝ ܘܝܡܝ ܡܘܚܫܚ ܠܗܘܢ ܩܕ ܒܘܫ ܨܦܝܝ ܝܠܗ ܩܕ ܡܢ ܐܝܪܢ ܦܠܛܬ، ܘܐܢܐ ܕܗܘ ܫܘܪܝ. ܝܥܢܝ ܒܘܫ ܙܘܕܐ ܒܢܘܢ̈ ܦܪ̈ܓܢܐ ܡܝܩܪ̈ܐ ܕܟܢܐ ܥܠܝܡ̈ܐ، ܒܠܟܐ ܠܐ ܟܘܬܐ ܠܒܘܠܝܐ ܕܟܬܒܐ ܩܪܘܒܐ، ܡܐ 80، ܡܐ 81 ܗܠ 88، 89، ܟܬܒܐ ܒܝܢ ܠܘ ܐܝܪܢ ܠܘ ܥܝܪܩ ܩܪܘܒܐ، ܐܬܪ ܡܘ ܩܘܡܐ ܕܗܘܝ، ܡܘ révolution ܕܛܝܘܬܐ ܕܣܡܐ ܠܗ ܚܘܡܝܢܝ، ܘܓܠܒܐ ܡܢܝܘܢܐ ܡܘ ܥܡܐ ܕܝܢ ܒܘܫ ܙܘܕܐ ܒܢܘܢ̈ ܟܒܝܪ ܕܡܗܙܡ ܡܘ ܩܪܘܒܐ ܕܗܘܝ ܘܡܝܕܝܫܘܬܐ ܕܛܝܘܬܐ. ܡܝܩܪܐ، ܦܩܘܕ ܟܐ ܒܥܝܚ ܡܫܪܬ ܡܕܘܡܬ ܥܠ ܐܝܬܠܘܟ. ܐܝܬ ܚܪܬܐ ܐܬܐ ܠܝ ܐܡܪܝܟܐ، ܓܘ ܐܡܪܝܟܐ، ܓܘ ܡܕܝܢܬܐ ܕܣܢ ܗܘܙܐ، ܐܝܬܢ Assyrian American Association، ܫܘܬܦܘܬܐ ܕܐܬܘܪ̈ܝܐ ܕܣܢ ܗܘܙܐ، ܩܕ 1980 ܫܘܬܐܣܬܐ ܗܘܐ، ܠܐܟܐ ܐܬܐ ܠܝ ܓܘܕܐ ܕܥܠܝܡ̈ܐ ܫܘܪܐ ܠܢ، ܚܒܪ̈ܘܬܐ ܡܐܟ ܘܝܠܦܪܕ ܒܝܬ ܐܠܚܣ، ܩܕ ܚܕ ܥܕܢܐ ܙܢܕܐ magazine ܐܝܬ ܗܘܐ ܠܗ، ܟܬܒܐ ܕܗܘܐ ܠܗ، ܘܒܫܪܟܐ ܝܠ̈ܐ ܒܢܬ̈ܐ ܐܚܪ̈ܢܐ، ܡܘܝܕܐ ܠܗ ܚܕ ܓܘܕܐ ܕܥܠܝܡ̈ܐ ܫܘܪܐ ܠܢ. ܘܐܚܪܢܐ ܡܢ ܕܗܝ ܥܕܢܬܐ ܐܢܐ ܗܪ ܓܘ ܦܘܠܚܢ̈ܐ ܐܘܡܬܢܝ̈ܐ ܗܘܝܢ. ܗܘܝܢ ܬܓܒܪܢܐ ܫܘܬܦܘܬܐ ܕܐܬܘܪ̈ܝܐ ܕܣܢ ܗܘܙܐ، ܗܘܝܢ ܬܓܒܪܢܐ ܕܡܘܬܒܐ ܕܐܬܘܪ̈ܝܐ ܕܟܠܝܦܘܪܢܝܐ، ܗܘܝܢ vice president ܕfederation، ܒܪܝܘܬܐ ܕܐܬܘܪ̈ܝܐ ܕܐܡܪܝܟܐ، ܘܗܘܝܢ ܕܐ ܓܘ board of advisor ܕܒܪܝܘܬܐ ܕܐܬܘܪ̈ܝܐ ܕܐܡܪܝܟܐ. ܚܪܬܐ ܓܘ ܫܢܬܐ ܕ2002، ܓܘ ܟܢܘܫܝܐ ܕAUA، ܩܕ ܝܗܘܐ ܓܘ ܣܦܝܢ، ܗܘܐ ܠܝ ܓܘ ܣܝܥܬܐ، ܘܦܘܠܚܢܝ ܒܘܫ ܙܘܕܐ ܡܢ 2002 ܠܦܬܐ ܗܘܝܐ ܝܠܗ ܡܢ ܚܘܝܕܐ ܬܒܝܠܝܐ ܐܬܘܪܝܐ. ܝܐ، ܐܗܐ ܝܕܥܘܟ، ܣܓܝ ܡܫܦܥܝ ܠܘܟ ܒܘ ܦܘܠܚܢܐ ܐܘܡܬܢܝܐ، ܡܪܕܘܬܢܝܐ ܘܦܘܠܝܛܝܩܝܐ، ܥܠܝܡܘܬܐ ܒܕܐ ܠܘܟ. ܡܝܩܪܘ، ܚܕ ܐܡܪ ܟܬܒܐ ܡܩܕܡ ܕܢܩܐ ܕܐܙܠܚ ܠܐܡܪܝܟܐ، ܟܬܒܐ ܫܘܬܐܣ̈ܐ ܕܗܘ ܥܡܐ ܕܝܕܢ ܬܡܐ ܡܪܕܘܬܢܘܝܐ ܘܦܘܠܝܛܝܩܘܝܐ. ܟܐ ܒܥܝܢ ܡܚܟܬ ܠܢ ܐܫܡܘ، ܡܩܕܡ ܕܥܒܪܝܢܐ ܠܗܘ ܫܘܬܐܣܐ ܕܐܕܝܘܡ ܡܬܟܬܐ ܪܝܫܘܢܘ، ܡܚܟܬ ܠܢ ܐܫܡܘ ܥܠ ܗܘ ܥܡܐ ܕܝܕܢ، ܥܠ ܐܝ ܟܢܘܝܬܐ ܕܗܘ ܥܡܐ ܕܝܕܢ ܕܟܐ ܝܬܝܒ ܐܕܝܘܡ ܒܐܡܪܝܟܐ، ܕܟܐ ܗܘܝܐ ܕܡܝܢܐ East Coast، West Coast، California، ܡܢܝܢܐ ܪܒܐ ܟܬܠܢ ܬܡܐ، ܡܢܝܢܐ ܪܒܐ ܕܫܘܬܐܣ̈ܐ ܟܬܠܢ، ܚܘܝܕܐ ܟܬܠܢ، federation. ܟܐ ܒܥܝܢ ܥܒܕܬ ܠܢ ܚܕ ܡܨܘܪܬ ܠܢ ܣܪܛܐ ܠܗܘ ܥܡܐ ܕܝܕܢ ܕܠܐ ܙܠ ܠܐܡܪܝܟܐ ܘܕܠܝܬ ܠܗ ܝܕܥܬܐ، ܡܢ ܫܘܬܐܣ̈ܐ ܟܬܠܢ، ܡܢ ܡܩܐ ܡܢܝܢܐ ܕܥܡܐ ܟܬܠܢ، ܗܘܟܐ ܥܒܕܬ ܠܢ ܣܪܛܐ، ܚܕ ܫܟܠܐ ܡܨܘܪܬ ܠܢ. ܐܚܢܢ ܓܘ ܐܡܪܝܟܐ، ܝܥܢܝ ܟܡ ܣܢܬܢܘܟܘܢ ܩܕ ܐܝ ܫܘܬܐܣܐ ܩܕܡܝܐ ܠܐ ܗܘܢ ܒܚܠܛܐ ܫܘܬܐܣܬܐ ܓܘ ܥܕܢܐ ܕܦܠܫܐ ܩܕܡܝܐ، ܩܕ ܓܘ ܐܡܪܝܟܐ ܫܘܬܐܣܬܐ. ܣܒܒ ܥܕܢܐ ܕܦܠܫܐ ܩܕܡܝܐ 20,000 ܐܬܘܪ̈ܝܐ ܡܢ Ottoman Empire، ܡܢ Persia، ܐܬܝܐ ܝܢܐ ܡܛܝܐ ܝܢܐ ܠܐܡܪܝܟܐ. ܝܥܢܝ ܐܢ ܐܙܠܝܬܘܢ ܐܚܬܘܢ ܓܘ immigration ܓܫܩܝܬܘܢ ܠܗ، ܚܕ ܡܢܕܝ ܩܘܪܒܢܐ 20,000 ܓܢܝܗܝ ܥܒܝܪܐ ܝܢܐ ܓܘ ܐܡܪܝܟܐ ܡܐܟ refugees. ܐܝܬ ܡܢ ܕܗܝ ܥܕܢܐ ܩܕ ܐܢ ܐܢܫ̈ܐ ܐܬܝܐ ܝܢܐ ܫܘܪܝܐ ܝܢܐ ܫܘܬܐܣ̈ܐ ܣܪܘܣܐ. ܗܠܒܬ ܡܢ ܩܕܡ ܕܐܝܕܐ ܐܬܘܪ̈ܝܐ ܗܘܝܐ ܝܢܐ ܓܘ ܐܡܪܝܟܐ ܒܐܬܝܐ ܒܪܚܫܐ. ܐܢܐ ܣܒܘܢܝ ܐܬܝܐ ܝܠܗ ܓܘ ܐܡܪܝܟܐ ܦܠܝܚܐ ܝܠܗ، ܚܪܬܐ ܥܕܢܐ ܕܦܠܫܐ ܩܕܡܝܐ، ܥܕܢܐ ܕܦܠܫܐ ܫܪܘܝܐ ܝܠܗ ܓܘ ܐܝܪܢ، ܩܘܪܒܐ ܠ15 ܓܢܝܗܝ ܡܢ ܒܝܬܘܬܝܗܝ ܒܩܛܠܐ ܝܢܐ، ܒܕܪܐ ܝܠܗ ܠܐܝܪܢ. ܘܗܘܝܐ ܝܢܐ ܒܐܬܝܐ ܒܪܚܫܐ، ܫܘܬܐܣ̈ܐ ܫܘܬܐܣܐ ܝܢܐ، ܐܢܐ ܬܦܝܩܢ ܐܬܘܪ̈ܝܐ ܩܕ ܡܢ Ottoman Empire ܐܬܝܐ ܝܢܐ ܡܛܝܐ ܝܢܐ ܐܡܪܝܟܐ، ܡܢ ܐܝܪܢ ܐܬܝܐ ܝܢܐ ܘܠܐܟܐ ܗܘܝܐ ܝܢܐ. ܫܘܬܐܣ̈ܐ ܪܒܐ ܐܝܬܠܢ ܓܘ ܐܡܪܝܟܐ، ܐܝܬܠܢ ܫܘܬܐܣ̈ܐ ܫܘܬܦܝ̈ܐ، ܓܘ ܟܠ ܡܕܝܢܬܐ ܩܕ ܐܢܫ̈ܐ ܕܝܢ ܒܚܝܐ ܝܢܐ، ܐܝܬܠܢ ܚܕ ܫܘܬܦܘܬܐ ܬܡܐ. ܒܘܫ ܝܘܬܪ ܕܐܢܝ ܫܘܬܦܘܝܬ̈ܐ، ܝܢܐ ܗܕܡ̈ܐ ܓܘ ܒܪܝܘܬܐ ܐܘܡܬܢܝܬܐ ܕܐܬܘܪ̈ܝܐ ܕܐܡܪܝܟܐ. ܚܕ ܥܕܢܐ ܕܐ ܒܪܝܘܬܐ ܐܘܡܬܢܝܬܐ ܕܐܬܘܪ̈ܝܐ ܕܐܡܪܝܟܐ ܝܗܘܐ ܗܕܡܬܐ ܓܘ AUA، ܗܠ ܟܡܐ ܫܢ̈ܐ ܡܢ ܩܕܡ ܐܕܝܐ. ܘܒܗܝܒܝ ܝܘܚ ܩܕ ܚܝܠܐ ܕܐܠܗܐ ܓܘ ܕܥܬܝܕ، ܡܢܕܪܫ ܗܘܝܐ ܣܘܪܐ ܐܚܢܢ ܒܬ ܒܪܚ ܠܗ. ܐܝܬܠܢ ܫܘܬܐܣ̈ܐ ܦܘܠܝܛܝܩܝ̈ܐ ܓܘ ܐܡܪܝܟܐ، ܐܝܬܠܢ ܫܘܬܐܣ̈ܐ ܫܘܬܦܝ̈ܐ، ܐܝܬܠܢ ܡܪܕܘܬܢܝ̈ܐ، ܘܒܪܝܙܐ ܦܪ̈ܝܫܐ ܦܪ̈ܝܫܐ ܐܢܫ̈ܐ ܕܝܢ ܦܘܠܚܢܐ ܓܘ ܐܡܪܝܟܐ، ܘܐܝܐ ܝܠܗ ܚܕ ܡܢܕܝ ܪܒܐ ܨܦܝܝ ܝܠܗ، positive ܝܠܗ ܩܕ ܐܢܫ̈ܐ ܕܝܢ ܓܘ ܕܐܢܝ ܡܢܕܝܢ̈ܐ ܦܘܠܚܢܐ، ܚܙܚ ܓܘ ܠܫܢܐ ܟܘ ܡܬܢ. ܐܚܟܝ ܟܬܪ ܩܕ ܐܝܬܢ ܐܗܐ ܝܠܗ ܩܕ ܐܗܐ ܦܘܠܚܢܐ ܠܐ ܝܠܗ ܡܛܘܟܣܐ. ܐܗܐ ܦܘܠܚܢܐ ܓܪܓ ܦܐܫ ܒܘܫ organized ܗܘܝܐ، ܡܛܘܟܣܐ، ܩܕ ܐܡܨܢܝ ܒܘܫ ܙܘܕܐ ܡܢܬܝܬܐ ܡܝܐ. ܚܕ ܟܬܪ ܐܚܪܢܐ ܩܕ ܐܚܢܢ ܓܘ ܐܡܪܝܟܐ ܐܝܬܠܢ، ܐܗܐ ܝܠܗ ܩܕ ܐܚܢܢ ܓܘ ܐܡܪܝܟܐ ܗܝܟ ܥܕܢܐ ܠܐ ܝܠܗ ܗܘܝܐ ܚܕ ܕܢܐ lobby ܩܕ permanent ܗܘܝܐ ܝܥܢܝ. ܐܢܫ̈ܐ ܐܬܝܐ ܚܝܫܢܐ ܚܕܟܡܐ ܡܢܕܝܢ̈ܐ ܥܒܝܕܢܐ، ܐܝܢܐ ܐܝܬܠܢ ܓܘ ܐܡܪܝܟܐ ܣܢܝܩܘܬܐ ܩܕ ܗܘܝܐ ܠܢ permanent lobby ܓܘ Washington. ܝܥܢܝ ܗܘ ܥܡܐ ܕܝܕܢ، ܟܝܒܢ ܗܘ ܚܕ ܕܡܝܢܐ ܡܫܪܐ ܠܗ 1900 ܒܬܪ ܡܘܩܪܒܐ ܩܡܘܝܐ ܒܘܫ ܙܘܕܐ، ܡܫܪܐ ܠܗ ܬܡܐ ܡܓܠܘܐ ܡܘ ܐܝܪܢ ܘܡܘ ܡܡܠܟܬܐ ܕܥܘܬܡܢܝ̈ܐ ܒܘܫ ܙܒܢܐ ܕܩܪܒܐ ܩܕܡܘܝܐ ܘܡܩܡ ܡܢܗ، ܘܡܫܬܐܣ ܠܗ ܫܘܬܐܣ̈ܐ ܡܪܕܘܬܢܝ̈ܐ، ܦܘܠܝܛܝܩܝ̈ܐ، ܬܘܕܝܬܢܝ̈ܐ، ܘܟܡܐ ܗܘ federation ܕܡܫܬܐܣܬܐ ܝܢܐ، ܟܡܐ ܢܥܘ ܦܝܩܣܐ ܝܢܐ ܚܡܐ ܡܫܬܐܣܘܢܐ ܕܘ federation ܝܘ. ܐܘ؟ ܝܥܢܝ ܟܬܒܐ ܠܝܬ ܗܘܐ ܦܪܫܘܢܐ ܡܕܢܚܘܝܐ، ܡܥܪܒܘܝܐ، ܠܝܬ ܗܘܐ ܐܘ ܩܛܪܢܐ، ܗܢܘ Syrian Orthodox ܝܘ، ܗܢܘ Syrian Catholic ܝܘ، ܐܘ ܗܢܘ ܥܕܬܐ ܕܡܕܢܚܐ، ܐܘ ܟܠܕܘܝܐ. ܗܢܝ ܟܠܗ ܫܘܬܐܣ̈ܐ ܕܡܫܬܐܣܝ ܬܡܐ ܒܘܫ ܙܘܕܐ، ܚܕ مفهوم ܚܕܪܢܝܐ ܐܘܡܬܢܝܐ ܡܫܬܐܣܝ. ܐܚܢܢ ܓܘ ܐܡܪܝܟܐ ܠܝܬ ܗܘܐ ܐܗܐ ܩܨܬܐ ܕܐܒܗ̈ܬܐ ܕܝܢ، ܡܢ ܟܠ ܥܕܬܐ ܕܗܘܝܐ ܝܢܐ. ܥܕܬܐ ܣܘܪܝܝܬܐ، ܥܕܬܐ ܩܬܘܠܝܩܝܬܐ، ܥܕܬܐ ܕܡܕܢܚܐ، ܥܕܬܐ ܐܘܢܓܠܝܐ، ܩܕ ܐܬܝܐ ܝܢܐ ܠܐܟܐ، ܠܝܬ ܗܘܐ ܦܪܫܘܢܝܐ ܒܝܠܗ. ܐܚܬܘܢ ܟܬܝܒ̈ܬܐ ܕܪܒܝ ܢܘܦܐ ܩܪܝܬܘܢ ܠܗ، ܝܥܢܝ ܣܗܕܘܬܐ ܝܢܐ ܬܡܐ ܩܕ ܡܘ ܡܢ، ܘܒܫܪܟܐ ܪܒܐ ܐܢܫ̈ܐ ܐܚܪ̈ܢܐ. ܐܝܟ ܐܝܬ ܗܘܐ ܚܕ ܫܘܬܦܘܬܐ، ܐܢ ܠܐ ܡܫܢܐ ܒܢܒܠܢ، ܝܗܘܐ ܡܢ Los Angeles، ܥܕܢܐ ܕܦܠܫܐ ܩܕܡܝܐ ܝܬܝܒܐ. ܗܠ ܐܝ ܚܪܬܐ ܩܕ ܐܢ ܐܢܫ̈ܐ ܫܢ̈ܐ ܝܗܘܐ 80، 90 ܫܢ̈ܐ، ܝܗܘܐ active ܓܘ federation، ܗܕܡܐ ܝܗܘܐ، ܘܠܝܬ ܗܘܐ ܦܪܫܘܢܝܐ. ܐܗܐ ܦܪܫܘܢܝܐ ܕܫܡܢ̈ܐ ܬܘܕܝܬܐ، ܚܕ ܡܢܕܝ ܝܠܗ ܩܕ ܐܠܗ ܢܘܪܐ ܡܚܝܐ ܝܢܐ، ܡܢ ܒܬܪ ܩܨܬܐ ܕܥܝܪܩ ܩܕ ܩܘܡ ܠܗ ܦܠܫܐ ܕܥܝܪܩ ܕ2003، ܩܕ ܐܡܪܝܟܐ ܒܪܐ ܬܡܐ، ܘܕܐ ܕܫܡܢ̈ܐ ܕܝܢ ܒܘܫ ܙܘܕܐ ܓܘ ܕܐܗܐ ܩܨܬ ܢܘܪܐ ܕܪܝܐ ܝܢܐ. ܩܡܘ؟ ܣܒܒ ܕܫܡܢ̈ܐ ܕܝܢ ܒܥܝܐ ܝܢܐ ܒܝܕܥܝܐ ܩܐ ܕܝܢ ܫܡܛܝ. ܩܡܘܕܝ ܒܥܝܐ ܝܢܐ ܩܐ ܕܝܢ ܫܡܛܝ؟ ܣܒܒ ܐܢܝ ܒܝܕܥܝܐ ܝܢܐ ܩܕ ܐܪܒܝܠ، ܟܪܟܘܟ، ܢܘܗܕܪܐ، ܝܢ ܡܪܕܝܢ، ܝܢ ܐܘܪܡܝ، ܝܢ ܩܡܫܠܝ، ܐܘܐ ܝܠܗ ܐܪܥܐ ܕܝܢ، ܝܠܗ ܒܝܬܐ ܕܝܢ. ܐܝܬ ܡܘܓܪ ܟܡ ܣܝܩܐ ܕܝܢ ܙܒܘܢ ܥܒܕܝ ܒܕܪܝܬܐ ܕܦܘܠܩܐ ܒܝܠ ܕܝܢ، ܘܐܗܐ ܫܘܠܐ ܥܒܝܕܐ ܝܢܐ، ܘܐܢܐ ܗܡܘܢܐ ܝܘܢ ܩܕ ܐܘܡܬܐ ܕܝܢ ܐܕܝܘܡ ܒܘܫܝܘܬܗ ܒܝܕܥܝܐ ܝܠܗ ܩܕ ܣܪܣܬܘܬܐ ܡܘ ܝܠܗ، ܒܝܕܥܝܐ ܝܠܗ reality ܡܘ ܝܠܗ، ܘܒܘܫܝܘܬܐ ܒܣܢܕܐ ܝܢܐ ܩܕ ܐܘܡܬܐ ܕܝܢ ܗܘܝܐ ܡܢܬܝܢܬܐ. ܝܘܚ ܐܚܢܢ ܚܕ ܥܡܘܢܐ ܚܕ ܐܘܡܬܘܢܐ، ܝܠܗ ܐܒܐ ܝܠܕ ܒܘ ܒܝܕܢ ܟܠܢ ܩܐ ܟܒܥܝ، ܣܝܡܝ ܦܘܠܘܓܐ، ܣܝܡܝ ܦܪܫܘܢܘ، ܦܠܓܝ ܘܥܡܝܕܢ ܘܚܝܠܝܕܢ ܡܢܩܨܝ ܠܗ. ܟܠܘܙܡ ܐܚܢܢ ܗܘܝܢܐ ܟܠܢ ܩܐ ܡܚܝܣܘܢܐ ܕܘܡܐ ܕܐܢܘ ܟܠܢ ܩܐ ܟܝܬܘ، ܒܥܝ ܠܕ ܒܘ ܒܝܕܢ ܣܢܐ ܕܠܐ ܟܒܥܝ ܕܗܘܝܢܐ ܚܕ ܚܝܠܘ، ܚܕ ܫܡܘ ܘܚܕ ܚܕ ܐܘܡܬܘ. ܡܝܩܪܘ، ܚܕܡܠܘܟ ܝܥܢܝ ܘܥܡܝܕܢ ܟܠ ܙܒܢܘ ܕܗܘܝܐ ܗܘܐ ܩܪܘܒܘ ܒܘ ܐܬܪܝܕܢ، ܗܘܝܐ ܗܘܐ ܫܠܩܐ ܐܘ ܡܙܠܘ ܟܠܢ ܩܐ ܠܝܓܘܠܘܬܘ ܘܥܝܢܝ ܙܒܢܘ ܣܬܝܙܢ ܗܘܐ ܠܐܡܪܝܟܐ، ܝܥܢܝ ܟܠ ܩܪܘܒܘ ܕܗܘܝܐ ܗܘܐ ܕܡܢ ܕܗܘܝ ܒܘ ܐܝܪܢ، ܒܬܪ ܡܕܗܘܝ ܒܘ ܥܝܪܩ، ܒܬܪ ܡܕܗܘܝ ܣܘܪܝܐ، ܒܠܒܢܢ، ܟܠܢ ܩܐ ܘܥܡܝܕܢ ܡܗܙܡ ܗܘܐ، ܙܐ ܗܘܐ ܒܘܫ ܟܠܢ ܡܢܝܘܢܐ ܕܘ ܥܡܘ ܙܐܝܕ، تقريبا ܡܩܡ ܡܢܝܘܢܐ ܟܬܠܢ ܗܘܚܐ ܕܟܘ ܚܫܒܝ ܪܘܚܝܐ ܡܘ ܥܡܝܕܢ. ܟܬܠܘܟ ܚܙܝܬܘ ܥܠ ܡܢܝܘܢܐ، ܥܠ ܠܘܓܪܢ ܕܘ census 93010 ܐܘ ܟܬܘ actuel ܡܢܝܘܢܐ ܓܒܘܟ؟ ܡܢܝܢܐ ܕܐܘܡܬܐ؟ ܝܐ، ܡܢܝܢܐ ܕܐܘܡܬܐ، ܝܐ. ܓܘ ܐܡܪܝܟܐ؟ ܚܙܝܡܘܢ ܓܘ ܐܡܪܝܟܐ، ܐܚܢܢ ܡܢ ܫܢܬܐ ܕ1998، census ܓܘܗ ܗܘܝܐ ܝܠܗ ܬܡܐ category. ܐܝ category ܩܕ ܐܝܬܢ، ܝܠܗ ܚܘܬ Assyrian، ܐܝܢܐ ܚܘܬܗ ܐܝܬܢ ܚܘܬ Assyrian، ܐܝܬܢ ܡܢܕܪܫ Assyrian، ܐܝܬܢ ܬܢܚ ܐܬܘܪܝܐ ܗܘܝܐ ܝܠܗ، ܐܝܬܢ Syriac، ܘܐܝܬܢ Chaldean. ܘܐܗܐ 98 ܚܕ ܕܘܪܫܐ ܪܒܐ ܓܘܪܐ ܩܕ ܐܝܬܢ، ܐܝܢܐ ܐܢܝ ܚܘܬ ܫܡܐ ܕAssyrian report ܟܐ ܥܒܕܝ ܗܘܘ. 2010. ܚܪܬܐ ܟܠ 10 ܫܢ̈ܐ ܕܐܢܝ ܟܐ ܫܚܠܦܝ ܠܗ system ܕreporting census. ܐܚܢܢ study ܐܚܪܝܬܐ ܩܕ ܥܒܝܕܘܚ ܗܘܐ، ܓܘ ܫܢܬܐ 2010 ܩܕ census ܥܒܝܕܬܐ ܗܘܐ، ܡܢ ܒܬܪ ܕܐܝ ܥܒܝܕܘܚ ܗܘܐ. ܗܘ ܡܢܕܝ ܩܕ ܐܚܢܢ ܡܢ ܕܐܝܐ ܠܦܠܢ ܐܗܐ ܗܘܐ ܩܕ ܐܚܢܢ ܓܘ Michigan، ܡܢ ܟܠܗ ܒܘܫ ܙܘܕܐ ܒܪܢܫܘܬܐ ܐܝܬܠܢ، ܚܪܬܐ California، ܚܪܬܐ Illinois، ܚܪܬܐ ܡܢ ܒܬܪ ܕܐܝ ܒܐܬܝܐ ܝܢܐ Arizona، Texas، Connecticut، New York، ܒܫܪܟܐ ܗܪ ܗܕܟܐ. ܐܢܐ ܒܚܫܒܢ ܩܕ ܥܠ ܕܗܝ ܡܢܕܝ ܩܕ ܐܚܢܢ ܥܒܝܕܘܚ ܗܘܐ، ܘܗܪ ܕܗܝ ܥܕܢܬܐ ܕܐܚܢܢ research ܥܒܝܕܐ ܝܘܚ ܥܠ voter registration. ܩܕ ܟܡܐ ܓܢܝܗܝ ܩܠܐ ܕܪܓܐ ܝܢܐ ܓܘ election ܗܕܟܐ ܡܢܕܝܢ̈ܐ. ܐܢܐ ܒܚܫܒܢ ܩܕ ܚܕ ܡܢܕܝ ܒܠܟܐ ܕܒܝܠ 450,000 minimum، ܗܠ 500,000 ܓܢܝܗܝ ܐܚܢܢ ܓܘ ܐܡܪܝܟܐ ܗܘܝ ܠܢ ܒܪܢܫܘܬܐ ܩܕ ܒܚܝܐ ܝܢܐ. ܘܐܗܐ ܡܢܝܢܐ ܕܚܕ ܣܗܡܐ ܓܘܪܐ ܠܐܟܐ ܦܘܠܚܢܐ، ܝܥܢܝ ܪܒܐ ܡܢܬܝܬܐ ܓܘܗ ܐܝܬܢ، ܘܪܒܐ ܕܗܝܪܢܐ. ܗܪ ܐܗܐ ܝܢܐ ܩܕ ܗܝܘܪܢܐ ܩܐ ܥܘܡܪ̈ܢܐ ܕܝܢ، ܩܐ ܫܘܬܐܣ̈ܐ ܕܝܢ، ܩܕ ܡܝܨܢ ܚܕ ܡܢܕܝ ܥܒܕܝܬܐ. ܡܢܝܢܐ ܒܠܟܐ ܒܝܠ 450 ܗܠ 500,000 ܗܘܐ، ܘܐܕܝܘܡ ܒܠܟܐ ܕܚܕܟܡܐ ܒܘܫ ܙܘܕܐ ܗܘܐ، ܣܒܒ ܐܗܐ ܝܠܗ 2010. ܐܝܬ ܐܕܝܐ 2020، census ܫܢܬܐ ܥܒܪܐ ܦܪܩܬܐ ܝܠܗ، ܐܝܢܐ ܐܚܢܢ ܓܠܕܘܬܐ ܥܠܘܗ ܚܕ study ܒܬ ܥܒܕܚ، ܩܕ ܚܙܚ 2020 census ܟܡܐ ܐܢܫ̈ܐ ܓܢܗ ܡܢܕܝ ܥܒܝܕܘ ܝܢܐ، ܡܘܕܝܘ ܝܢܐ ܩܕ ܡܘ ܝܢܐ. ܣܒܒ ܐܢ ܐܬܝܢ ܓܢܘܟ ܒܕܠܬ ܠܗ ܟܠܕܝܐ، ܣܘܪܝܝܐ، ܐܬܘܪܝܐ، ܐܢܝ ܟܠ ܚܘܬ ܚܕ ܕܢܐ ܓܡܘܥܐ ܝܢܐ ܡܬܘܝܐ ܝܢܐ. ܚܕ category ܝܠܗ. ܝܥܢܝ ܡܢܝܘܢܐ ܕܘ ܥܡܝܕܢ ܡܩܕ ܐܬܝ ܚܕܡܠܘܟ ܙܐܝܕ، ܡܢ ܫܢ̈ܐ ܚܪ̈ܝܢܐ ܣܢܐ ܟܠܢ ܩܐ ܐܝܓܘܠܘܬܘ ܕܟܘ ܡܙܕܘ ܡܢܝܘܢܐ، ܘܕܟܝܬܘ ܡܢܝܘܢܐ ܙܘܕ ܝܥܢܝ ܠܚܕ 450 ܘ500,000 ܕܥܡܘ، ܕܐܬܝ، ܕܟܘ ܚܘܝܐ ܒܐܡܪܝܟܐ. ܘܟܬܠܗ طبعا ܦܠܚܘܢܐ ܫܘܓܠܘܢܐ ܥܒܘܕܐ ܘܐܟܕܝܡܝܟܐ ܟܝܬܘ ܘܝܕܥܬܘܢܐ ܟܝܬܘ. ܕܘܬܝܢܐ ܥܒܕܘ ܡܝܩܪܘ، ܠܘܫܘܬܘ ܣܘܕ ܗܕ ܟܬܬ ܐܘܪܝܫܘܢܐ ܕܐ ܘܚܬܘ، ܟܡ ܗܢܝܢܐ ܠܘܟ ܗܕ ܘܚܒܪܘܢܐ ܕܝ ܣܘܚܬܘ ܚܬܘ، ܗܘܠܟܘ ܒܝܪܚܐ ܕܢܝܣܢ، ܓܘܒܘܝܐ ܘܕܗܘܬ ܗܕ ܪܫܘܢܐ ܕܚܬܘ ܕAUA، Assyrian Universal Alliance، ܚܘܝܕܘ ܬܝܒܐ ܝܠܗ ܝܘ ܐܬܘܪܝܘ. ܟܝܒܘܟ ܕܘܒܬ ܠܢ ܥܠ ܡܟܬܒ ܙܒܢܐ ܕܘ ܚܘܝܕܘ ܬܝܒܐ ܝܠܗ ܝܘ ܐܬܘܪܝܘ، ܕܘܒܬ ܠܢ ܣܪܛܘ ܡܢ ܐܝ ܡܡܫܬܣ، ܡܢ ܫܘܬܐܣܐ ܟܝܬܘ، ܐܘܟܐ ܐܢ ܢܝܫ̈ܐ ܡܢܗ، ܟܝܒܘܟ ܕܘܒܬ ܠܢ ܠܡܦܪܓܢܝ ܠܢ ܣܪܛܘ ܡܢ ܝܘ AUA. ܝܥܢܝ غالبا ܡܘ ܥܡܐ ܟܘ ܫܡܥ AUA، ܒܣ ܠܐ ܟܘܕܥ ܡܢ ܝܘ، ܝܠܘܢܘܝܬ ܗܪ ܓܗܐ ܒܘܪܝܒܝ ܠܝܬ ܠܗ غالبا ܐܘܟܐ ܬܠܚܘܢܐ. ܡܢ ܝܘ AUA، ܡܢ ܐܝ ܡܡܫܬܣ ܘܡܢ ܫܘܬܐܣܐ ܟܝܬܘ ܩܛܪܐ. AUA ܚܘܝܕܐ ܬܒܝܠܝܐ ܐܬܘܪܝܐ ܡܢ ܩܕ ܫܘܬܐܣܐ ܝܠܗ ܓܘ ܫܢܬܐ ܕ1968، ܐܗܐ ܦܘܠܚܢܐ ܕܫܬܐܣܬܗ ܫܪܘܝܐ ܝܠܗ ܟܡܐ ܫܢ̈ܐ ܡܢ ܩܕܡ ܕܐܝܢ، ܒܝܕ ܐܬܘܪ̈ܝܐ activists ܡܢ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ. ܓܘ 1968 ܓܘ ܐܦܪܝܠ، ܒܓܡܥܐ ܝܢܐ ܓܘ ܐܬܪܐ ܕܦܪܢܣܐ، ܓܘ ܦܘ، ܒܪܘܢܐ ܕܐܝܠܘܦ، ܒܪܘܢܐ ܕܐܓܐ ܦܛܪܘܣ ܙܐ ܬܡܐ ܫܪܟܢܐ ܗܘܝܐ ܝܠܗ ܡܢܗ، ܘܬܡܐ ܫܬܘܣܐ ܝܢܐ ܗܝ ܣܝܥܬܐ ܩܕܡܝܬܐ ܩܕ ܗܘܝܐ ܝܥܢܝ ܐܝܟ ܣܝܥܬܐ ܕܒܪܢܬܐ ܕAUA. ܓܘ ܕܐܗܐ ܟܢܘܫܝܐ، ܛܟܣܬܐ ܐܘܡܬܢܝܬܐ ܐܬܘܪܝܬܐ ܓܘܗ ܫܪܟܢܬܐ ܗܘܝܬ ܠܗ، ܒܪܝܘܬܐ ܓܘܗ ܗܘܝܬ ܠܗ، ܘܒܫܪܟܐ ܫܘܬܦܘܝܬ̈ܐ ܩܕ ܗܝ ܥܕܢܬܐ ܐܝܬ ܗܘܐ ܓܘ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ ܘܓܘ ܓܠܘܬܐ، ܓܘ ܡܕܢܚܐ ܘܓܘ ܓܠܘܬܐ. ܡܢ ܒܬܪ ܕܐܝ AUA ܒܐܬܝܐ ܝܢܐ ܩܢܘܢܐ ܫܬܐܣܝܐ ܒܟܬܒܐ ܝܢܐ، ܐܝܢܐ AUA ܫܘܬܐܣܐ ܝܠܗ ܥܠ ܐܪܒܥܐ ܢܘܩܙ̈ܐ. ܚܕ ܫܡܐ، ܚܕ ܠܫܢܐ، ܚܕ ܪܫܢܘܬܐ، ܘܚܕ ܒܝܬ ܡܥܡܪܐ ܩܐ ܐܘܡܬܐ. ܐܘܟܝ؟ ܘܐܠܒܬ ܚܕ ܕܢܕܐ ܗܘܝܐ ܝܠܗ ܒܘܬ ܩܨܬܐ ܕܐܩܢܘܡܝܐ ܕܐܘܡܬܐ، ܩܕ ܐܝܢ ܪܒܐ ܠܐ ܝܢܐ ܒܣ ܗܘܡܙܡܐ، ܐܝܢܐ ܚܕ ܢܝܫܐ ܐܩܢܘܡܝܐ ܕܗܘܝܐ ܝܠܗ ܓܘ ܕܐܢܝ ܟܬܝܒܝܬ̈ܐ ܩܕܡܝ̈ܐ. AUA ܫܬܘܣܐ ܝܠܗ ܗܝ ܥܕܢܬܐ ܡܝܨܠܗ ܝܥܢܝ ܫܘܬܐܣ̈ܐ ܦܪ̈ܝܫܐ ܦܪ̈ܝܫܐ ܘܡܘܝܕܠܐ ܦܘܠܚܢܐ، ܘܐܗܐ ܦܘܠܚܢܐ ܪܒܐ ܪܒܐ ܡܢܬܝܢܐ ܗܘܝܐ ܝܠܗ. ܦܚܠܝܬܘܢ ܠܝ ܪܒܐ. ܐܗܐ ܦܘܠܚܢܐ ܪܒܐ ܡܢܬܝܢܐ ܗܘܝܐ ܝܠܗ. ܪܘܕܘ ܓܒܝܟܘ ܦܓܕܝܘ ܡܘܝܘ، ܟܬܚܘ ܦܘܠܚܢܐ غلبة، ܘܥܡܘ ܡܫܓܠ غلبة. ܐܚܢܢ ܓܒܝܢܐ ܒܪܡܫܘܝܘ ܘܗܬܘ ܪܘܕܘ ܦܓܕܝܘ ܡܘܝܘ. ܐܘܟܝ. ܐܝܬ ܐܢܐ ܐܪܒܥܐ ܢܝܫ̈ܐ ܝܢܐ ܢܝܫ̈ܐ ܐܨܠܝ̈ܐ ܕܐܬܘܪ̈ܝܐ. ܗܝ ܥܕܢܬܐ ܕܐܚܢܢ، ܗܝ ܥܕܢܬܐ AUA ܓܘ ܩܢܘܢܐ ܫܬܐܣܝܐ، ܗܝ ܥܕܢܬܐ ܗܡܙܘܡ ܠܗ ܒܘܬ ܬܢܚܢ ܐܬܘܪ̈ܝܐ، ܡܥܢܝܐ ܠܐ ܝܠܗ ܐܚܟܝ ܐܬܘܪ̈ܝܐ ܡܢ ܚܕ ܥܕܬܐ. ܚܘ، ܐܚܢܢ ܗܕܡ̈ܐ ܕܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ، ܣܘܪܝܝܬܐ ܩܬܘܠܝܩܝܬܐ، ܟܠܕܝܬܐ، ܝܢ ܒܫܪܟܐ ܥܕܬ̈ܐ ܐܚܪ̈ܢܐ ܩܕ ܐܝܬܢ. ܚܘ، ܐܢܝ ܟܠܗ ܟܐ ܛܚܠܘܢ ܐܬܘܪ̈ܝܐ، ܡܪ̈ܘܢܝܐ ܝܢܐ، ܐܢܝ ܟܠܗ ܟܐ ܛܚܠܘܢ ܐܬܘܪ̈ܝܐ، ܟܐ ܛܚܠܘܢ ܡܢ ܚܕ ܕܡܐ، ܡܢ ܚܕ ܦܓܪܐ. ܘܐܝܢܐ ܟܐ ܡܦܠܚܚ ܠܗ ܐܗܐ ܚܒܪܐ ܐܬܘܪܝܐ، ܣܒܒ ܐܬܘܪܝܐ، ܐܣܝܪܝܐ، ܝܠܗ ܚܕ ܗܝܝܘܬܐ ܦܘܠܝܛܝܩܝܬܐ. ܘܐܝ ܚܕ ܗܝܝܘܬܐ ܦܘܠܝܛܝܩܝܬܐ ܐܝܬ ܠܗ ܚܕܟܡܐ ܗܩܘܝܬ̈ܐ ܒܘܫ ܙܘܕܐ ܡܢ ܗܩܘܝܬ̈ܐ ܬܘܕܝܬܢܝ̈ܐ. ܚܘ، ܘܗܪ ܕܗܝ ܥܕܢܬܐ ܐܚܢܢ ܩܐ ܐܬܘܪ̈ܝܐ ܕܓܢܢ ܟܐ ܛܚܢ indigenous people، ܝܥܢܝ ܒܪܢܫܐ ܐܨܠܝܐ ܕܩܕ ܚܝܐ ܝܠܗ ܕܐܢ ܐܪ̈ܥܬܐ. ܐܕܝܘܡ ܥܝܪܩ، ܬܘܪܟܝܐ، ܣܘܪܝܐ، ܐܝܪܢ، ܠܘܒܢܢ. ܐܚܢܢ ܒܐܠܦ̈ܐ ܫܢ̈ܐ ܬܡܐ ܚܝܐ ܝܘܚ. ܝܘܚ ܒܠܟܐ ܕ10,000 ܫܢ̈ܐ ܬܡܐ ܬܫܥܝܬܐ ܐܝܬܠܢ. ܐܝܬ ܩܐ ܒܘܬ ܚܕ ܕܗܝ ܐܚܢܢ ܐܢܝ ܐܪܒܥܐ ܢܝܫ̈ܐ ܡܘܬܒܐ ܠܢ، ܒܝܗ ܦܠܝܚܐ ܝܘܚ، ܚܕܟܡܐ ܡܢܬܝܬ̈ܐ ܗܘܝܐ ܝܢܐ، ܐܝܢܐ ܪܒܐ ܕܡܢܬܝܬ̈ܐ ܠܐ ܝܢܐ ܩܘܒܠܐ، ܣܒܒ ܓܘ ܕܐܢܝ 40 ܫܢ̈ܐ ܕܥܒܪ، ܪܒܐ ܩܘܡܝܬ̈ܐ ܓܘܪ̈ܐ ܩܘܘܡܐ ܝܢܐ ܓܘ ܡܕܢܚܐ. ܓܘ ܐܝܪܢ revolution ܗܘܝܐ ܝܠܗ، ܐܝܪܢ ܡܢ ܥܝܪܩ ܥܒܪܐ ܝܢܐ ܓܘ ܚܕ ܦܠܫܐ ܪܒܐ ܚܪܒܐ، ܐܚܢܢ ܓܘ ܥܝܪܩ ܙܘܕܐ ܡܢ ܒܠܟܐ ܗܠ 40,000 ܡܢ ܝܠܕ̈ܐ ܕܝܢ ܒܪܚܫܐ ܝܢܐ ܦܠܫܐ ܬܡܐ. ܚܕ ܡܢܝܢܐ ܓܘܪܐ ܦܝܫܐ ܝܠܗ ܩܛܝܠܐ. ܒܘܫ ܙܘܕܐ ܡܢ ܒܪܚܣܐ ܒܩܛܠܐ ܝܢܐ ܒܓܘܠܐ. ܓܘ ܐܝܪܢ ܗܘܝܐ ܝܠܗ ܩܕ ܐܬܘܪ̈ܝܐ ܕܝܢ ܡܝܬܐ ܝܢܐ ܓܘ ܕܐܗܐ ܦܠܫܐ. ܗܪ ܗܕܟܐ ܓܘ ܬܘܪܟܝܐ ܡܘ ܩܘܘܡܐ ܝܠܗ، ܓܘ ܫܒܥܝ̈ܐ ܩܨܬܐ ܕܩܕ ܩܘܘܡܐ ܝܢܐ ܓܘ ܬܘܪܟܝܐ ܚܕ ܡܢܝܢܐ ܓܘܪܐ ܡܢ ܐܢܫ̈ܐ ܕܝܢ، ܒܘܬ ܚܛܪ ܕܦܠܫܐ ܕܩܕ ܬܡܐ ܐܝܬ ܗܘܐ ܒܓܘܓܐ ܝܢܐ ܒܐܬܝܐ ܝܢܐ ܓܘ ܝܘܪܘܦ. ܘܐܢܝ ܩܨܬܐ ܕܡܕܢܚܐ ܟܠܗ ܟܪܡܐ ܬܘܝܢܐ ܠܕܝܢ. ܦܠܫܐ ܕܐܡܪܝܟܐ ܡܢ ܥܝܪܩ، ܦܠܫܐ ܕܬܪܝ ܕܐܡܪܝܟܐ ܡܢ ܥܝܪܩ، ܩܨܬܐ ܕܩܕ ܓܘ ܣܘܪܝܐ ܩܘܘܡ ܠܗܘܢ. ܘܐܢܝ ܟܠܢ ܬܐ ܚܕܟܡܐ ܚܘܙܕܓܐ ܡܚܝܐ ܝܢܐ ܥܠ ܡܢܬܝܬܐ ܕܦܘܠܚܢܐ ܐܘܡܬܢܝܐ. ܐܝܢܐ ܐܢܐ ܒܚܫܒܢ ܩܕ ܥܒܝܕܐ ܝܘܚ ܚܕܟܡܐ ܫܘܠܢ̈ܐ، ܚܕܟܡܐ ܫܘܠܢ̈ܐ ܒܘܫ ܙܘܕܐ ܓܪܓ ܥܒܕܚ ܩܕ ܗܘܚ ܒܘܫ ܡܢܬܝܢ̈ܐ ܓܘ ܦܘܠܚܢܢ. ܝܥܢܝ ܗܬܘ ܫܘܬܐܣܐ ܕAUA ܡܫܬܐܣܚ ܒ86، ܡܦܪܣܘܦܐ ܐܡܬܘܢ ܗܘܝܐ، ܒܬܪ ܫܬܐܣܚ ܗܘܠܚܘܢ ܗܕܘܡܐ، federations، ܕܒܝܢܐ ܟܬܒܚ ܕܐܡܪܝܟܐ federation، ܟܬܒܚ، ܕܠܐ ܝܘܢ ܓܠܛܐ، federation ܕܐܘܣܬܪܠܝܐ، ܟܬܒܚ ܒغير، ܗܢܝ ܐܝ ܕܪܒܐ ܡܫܬܐܣܝ ܐܘ ܐܝܡܢ ܡܫܬܐܣܝ، ܓܘܪܓܝܐ ܟܬܒܚ، ܒܐܪܡܝܢܝܐ ܟܬܒܚ، ܒܪܘܣܝܐ، Russian Federations، ܗܢܝ ܣܢܐ ܗܕܘܡܐ ܕܫܘܬܐܣܐ ܕAUA ܝܢܐ. ܚܕ ܣܗܡܐ ܝܢܐ ܡܢ AUA، ܚܕ ܣܗܡܐ ܐܕܝܘܡ ܝܘܡܐ ܠܐ ܝܢܐ ܡܢ AUA. ܐܝܢܐ ܐܘ ܡܢܕܝ ܩܕ ܐܝܬܢ ܐܗܠܐ ܩܕ ܐܚܢܢ ܐܕܝܐ ܐܝܬܠܢ ܚܕ committee ܩܕ ܒܬ ܦܠܚܐ ܢܝ ܥܠ ܩܢܘܢܐ ܕAUA، ܪܝܙܐ ܓܘܢܝܐ ܕAUA. ܐܚܢܢ ܟܡܐ ܫܢ̈ܐ ܡܢ ܩܕܡ ܐܕܝܐ ܐܝܬ ܗܘܐ ܠܢ ܚܕ ܬܦܩܬܐ ܡܢ ܚܕܟܡܐ ܓܒܢܩ̈ܐ ܓܘ ܣܘܝܕܢ ܝܗܘܐ، ܘܚܕܟܡܐ ܡܚܫܚܝܬ̈ܐ ܩܐ ܕܝܢ ܝܗܒܠܗܘܢ ܩܕ ܚܒܪ̈ܢܐ ܪܒܐ ܫܦܝܪ̈ܐ، ܚܒܪ̈ܢܐ، ܬܚܡܢܝܬ̈ܐ. ܚܕܟܡܐ ܫܘܚܠܦ̈ܐ ܒܬ ܐܬܝ ܓܘ ܦܘܠܚܢܐ ܕAUA. ܐܝܢܐ ܐܚܢܢ ܒܬ ܗܘܝ ܠܢ outreach، ܒܬ ܗܘܝ ܠܢ، ܝܥܢܝ ܐܚܢܢ ܐܝܕܢ ܒܬ ܡܪܝܚܚ ܠܗ ܩܐ ܟܠ federation، ܟܠ ܓܒܐ، ܡܢܗ ܐܝܬܠܢ ܝܣܘܪܐ ܥܬܝܩܐ ܐܝܬܠܢ، ܘܡܢܗ ܒܛܠܒܚ ܩܕ ܦܘܠܚܢܐ ܥܒܕܚ. ܐܢܐ ܒܗܝܒܝ ܝܘܢ ܩܕ ܩܐ ܫܢܬܐ ܕ2022، ܫܢܬܐ ܕܒܐܬܝܐ، ܩܕ ܐܗܐ ܩܨܬ ܕCOVID ܕܐܟܝ ܓܘ ܝܥܢܝ ܒܘܫ ܐܚܘܠܬܐ ܒܘܫ ܨܦܝܝ ܗܘܝܐ، ܓܪܓ ܗܘܝ ܠܢ ܚܕܐ ܓܡܥܬܐ ܓܘܪܬܐ ܓܘ ܝܘܪܘܦ، ܓܘ ܓܢܝܒܐ، ܓܘ center ܕUnited Nation، ܘܬܡܐ ܟܕܚ ܡܢ ܫܘܬܐܣܢ، ܓܒܢ، media، ܟܠ ܡܢܕܝ ܕܐܝܬܠܢ institutions، ܐܬܝ ܬܡܐ ܒܚܪܝܙܐ ܚܕܟܡܐ ܡܢܕܝܢ̈ܐ ܥܒܝܕܐ ܗܡܙܡܚ ܠܗܘܢ ܩܕ ܡܨܚ ܥܠ ܚܕܟܡܐ ܦܠܛܐ ܡܛܚ. ܐܕܝܘܡ ܪܒܐ ܬܚܡܢܝܬ̈ܐ ܐܝܬܢ ܩܕ ܐܢܫ̈ܐ ܗܡܙܘܡܐ ܝܢܐ، ܫܬܐܣܬܐ ܕparliament ܝܠܗ، ܝܢ ܫܬܐܣܬܐ ܕcoalition ܝܠܗ. ܗܬܘ ܗܢܝ 50، ܙܘܕ ܡܢ 50 ܫܢ̈ܐ ܟܬܒܚ ܫܘܬܐܣܢ̈ܐ، ܝܥܢܝ ܗܢܝ ܦܪܓܬ ܕܘܪܐ ܕܡܝܢܐ ܗܘܚܐ، ܐܢ ܢܝܫ̈ܐ ܥܠܘܝܐ ܕܡܚܬܚ ܕܡܝܢܐ ܚܕ ܫܡܐ، ܚܕ ܫܡܐ، ܚܕ ܠܫܢܐ، ܚܕܘܪ ܡܕܒܪܢܘܬܐ ܘܚܕ ܐܬܪܐ، ܝܥܢܝ ܗܢܝ ܒܚܙܝܬܐ ܝܘܚ، ܒܥܝܢ 50 ܫܢ̈ܐ ܐܚܪ̈ܝܐ، ܘܦܘܠܚܢܐ ܕAUA ܡܩܐ ܡܐܬܪ ܠܗ ܐܘ ܡܛܝ، ܡܩܐ ܗܘܝ ܠܗ ܝܘܬܪܢܐ ܠܥܡܐ ܕܝܢ ܒܦܘܠܚܢܐ ܕܝܗ. ܡܢ ܢܘܩܛܬ̈ܐ ܟܐ ܒܚܕܘܡܬ ܠܢ، ܡܢ ܢܘܩܙ̈ܐ ܟܐ ܒܚܕܘܡܬ ܠܢ، ܕAUA ܗܘܝ ܠܗ ܦܘܠܚܢܐ ܕܩܕܪ ܡܡܛܐ ܠܥܡܐ ܕܝܢ ܡܝܕܐ، ܝܥܢܝ ܒ50 ܫܢ̈ܐ ܐܚܪ̈ܝܐ ܝܥܢܝ. ܚܙܝܡܘܢ، ܐܝ ܥܕܢܐ ܕܩܕ AUA ܫܘܬܐܣ ܠܗ، ܐܗܐ ܐܘܡܬܐ ܕܝܢ ܠܐ ܝܕܥܐ ܗܘܐ genocide ܡܘܕܝ ܝܠܗ، ܣܝܦܐ ܡܘܕܝ ܝܠܗ. ܐܝ ܩܕ ܠܐ ܝܕܥܐ ܗܘܐ، ܗܐ، ܠܐ ܗܡܙܡܝ ܗܘܐ ܒܣܘ ܐܒܗ̈ܬܢ. ܚܘܒ، ܠܐ ܝܕܥܝ ܗܘܐ ܩܕ 7 ܒܛܒܚ ܡܘܕܝ ܩܘܡܬ ܠܗ، ܠܐ ܗܡܙܡܝ ܗܘܐ ܒܣܘ، ܓܙܕܝ ܗܘܐ ܗܡܙܡܝ ܗܘܐ ܒܣܘ. ܐܢܝ ܚܕܟܡܐ ܡܢܕܝܢ̈ܐ ܩܕ ܣܪܣܬܘܬܢܐ ܩܡܘ، ܣܒܒ ܟܐ ܚܝܝ ܗܘܐ ܓܘ police state. ܗܪ ܐܝܪܢ ܓܢܗ ܕܐ، ܐܚܢܢ ܓܘ ܐܝܪܢ، ܐܝ ܥܕܢܐ ܕܩܕ ܡܢ ܒܬܪ ܦܠܫܐ ܩܕܡܝܐ ܡܘ ܥܒܕ ܠܗ ܚܘܟܡܐ ܕܐܝܪܢ؟ ܗܪ ܒܒܐ ܕܡܠܟܐ. ܗܘ ܫܘܠܐ ܩܕܡܝܐ ܩܕ ܥܒܕ ܠܗ ܫܡܐ ܕܐܘܪܡܝ ܫܚܠܘܦܘܢ ܥܒܕܘܢ ܠܗ ܪܙܝܐ. ܝܥܢܝ ܚܘܬ ܫܡܐ ܕܓܢܗ ܡܬܘܝܘܢ ܠܗ، ܐܘܪܡܝܐ ܡܠܘ ܒܫܩܠܘܢ ܠܗ، ܐܘܪܡܝܐ، ܐܘܪܟ ܡܝܐ. ܚܘ، ܐܝܬ ܩܐ ܒܘܬ ܚܛܪ ܕܗܝ ܚܢܩܬܐ ܕܩܕ ܐܝܬ ܗܘܐ، ܪܒܐ ܡܢܕܝܢ̈ܐ ܠܐ ܝܗܘܐ ܗܘܝܐ. ܐܚܢܢ ܐܘܡܬܐ ܕܝܢ ܐܝ ܥܕܢܬܐ 1 ܒܢܝܣܢ ܠܐ ܕܒܩܐ ܗܘܐ ܠܗ. ܚܘ، ܠܐ ܝܗܘܐ ܩܕ ܡܢܕܝ ܗܘܐ، ܡܘܢܫܝܬܘ ܗܘܐ، ܠܐ ܝܗܘܐ ܒܬ ܗܘܐ ܫܘܠܐ، ܣܒܒ ܣܝܦܘܬ ܐܝܬ ܗܘܐ، ܒܐܠܦ̈ܐ ܐܝܬ ܗܘܐ. ܚܘ، ܐܝܢܐ AUA ܡܨܬ ܠܗ ܚܕ ܣܗܡܐ ܡܢ ܕܐܢܝ ܬܢܚ ܡܢܕܝܢ̈ܐ ܡܪܕܘܬܢܝ̈ܐ ܡܚܝܐ ܠܗܘܢ. AUA ܡܢܬܝܢܬܐ ܗܘܝܬ ܠܗ ܒܝܕܥܝܐ ܩܕ ܡܢ ܬܫܥܝܬܢ ܐܝܬ ܠܗ ܚܕ ܕܢܐ ܐܬܐ ܝܗܒܠܬ ܠܗ ܩܐ ܕܝܢ. ܚܘ، ܐܕܝܐ ܐܝܐ ܐܬܐ ܕܩܕ ܬܡܐ ܒܚܙܝܐ ܝܘܬ، ܐܝܟܐ ܕܘܢܝܐ ܙܐ ܚܙܝܬ ܠܗ ܦܪܦܘܠܐ. ܒܠܟܐ ܓܘ United Nations ܗܠܐ ܠܐ ܝܠܗ ܬܪܬܐ. ܐܝܢܐ ܚܕ ܝܘܡܐ ܬܡܐ ܕܐ ܒܝܬ ܦܢܝ، ܒܬ ܡܛܝ ܥܠ ܕܗܝ ܕܘܟܬܐ. ܚܕܟܡܐ ܡܢܕܝܢ̈ܐ ܩܕܡܝܐ AUA ܓܘܗ ܡܢܬܝܢܬܐ ܗܘܝܬ ܠܗ. ܓܘ ܕܗܘ ܡܢܕܝ ܕܩܕ ܐܢܐ ܒܚܫܒܢ AUA ܠܐ ܝܠܗ ܡܨܬܐ ܡܢܬܝܢܬܐ ܝܥܢܝ، ܝܠܗ ܚܕ ܪܫܢܘܬܐ. ܐܚܢܢ ܒܪܝܐ ܝܘܚ ܪܫܢܘܬܐ. ܐܢܐ ܓܢܝ ܡܢ ܒܬܪ ܩܛܠܐ ܕܩܕ ܗܘܐ ܠܗ ܓܘ ܥܘܡܪܐ ܕܡܪܬܝ ܡܪܝܡ ܓܘ ܒܓܕܕ، ܚܝܫܚ ܓܘ ܐܪܒܝܠ ܓܡܥܬܐ ܥܒܝܕܚ، 15 ܓܒ̈ܐ ܐܝܬ ܗܘܐ ܠܢ. ܡܢ ܟܠ ܓܒܢ̈ܐ ܓܘܗ ܗܘܐ. ܡܢ ܬܢܚ ܣܗܡܐ ܣܘܪܝܝܐ، ܟܠܕܝܐ، ܟܠ ܓܘܗ ܗܘܐ. ܚܘ، ܐܬܝܐ ܚܕ coalition ܙܘܙܐ، ܚܕ ܐܒܝܘܬܐ ܒܪܝܐ ܝܘܚ. ܚܕܟܐ ܚܫ ܠܗ ܩܕܡܝܐ ܚܪܬܐ ISIS ܐܬܝܬ ܠܗ ܡܚܝܬ ܠܗ. ܥܕܢܐ ܕISIS ܐܬܐ ܠܗ ܡܢܕܪܫ ܐܚܢܢ ܗܝ ܐܒܝܘܬܐ ܡܘܕܝ ܝܠܗ ܐܝܬ ܗܘܐ ܠܢ، ܐܝܢܐ ܪܫ ܚܕܟܐ ܩܨܬܐ ܩܕ ܚܕ ܥܕܢܐ ܓܪܓ ܒܣ ܗܡܙܡܚ، ܚܠܛܬ ܩܕ ܓܢܢ ܚܠܝܛܐ ܝܘܚ ܫܘܬܐܣܐ، ܡܘܕܝ ܠܐ ܦܠܚ ܠܢ ܘܚܫ ܠܢ ܩܐ ܓܢܢ. ܐܝܬ ܩܐ ܒܘܬ ܚܛܪ ܕܐܗܐ ܐܢܐ ܒܚܫܒܢ ܐܝ ܒܨܘܪܘܬܐ ܓܘܪܬܐ ܩܕ ܐܝܘܗ ܒܝܗܒܠܗ ܐܗܐ ܝܠܗ ܩܕ ܐܝ ܪܫܢܘܬܐ، ܐܗܐ institution ܡܐܟ ܪܫܢܘܬܐ، ܩܕ ܒܥܝܐ ܝܠܗ ܡܝܬܝܐ ܠܗ ܥܠ ܐܝܬܘܬܐ، ܠܐ ܝܠܗ ܡܨܝܐ ܡܝܬܝܐ ܠܗ ܥܠ ܐܝܬܘܬܐ. ܘܠܐ ܝܠܗ ܕܐ ܚܠܛܐ ܐܚܟܝ ܚܠܛܐ ܕܐܝܘܗ. ܐܝܘܗ ܚܠܛܐ ܒܝܗܒܠܗ 100 ܩܐ 100 ܟܝܢܐ ܐܝܬ ܠܗ، ܐܝܢܐ ܐܚܢܢ background ܕܢ ܐܘ ܡܢܕܝ ܩܕ ܓܘܢ ܐܝܬܢ، ܟܠ ܐܢܫܐ ܒܥܝܐ ܝܠܗ ܫܘܠ ܓܢܗ ܐܚܟܝ ܥܒܕ ܠܗ. ܐܝ ܦܘܠܚܢܐ ܡܘܕܝ ܝܠܗ، ܪܒܐ ܟܬܘܢ ܒܥܝܐ ܝܠܗ. ܐܝܢܐ ܐܢܐ ܗܡܘܢܐ ܝܘܢ ܩܕ ܐܕܝܘܡ ܐܘܡܬܐ ܕܝܢ، ܒܝܘܠܦܢܐ ܓܒܐ، ܒܡܪܕܘܬܐ ܓܒܐ، ܥܠ ܕܗܝ ܕܘܟܬܐ ܡܛܝܬ ܠܗ، ܩܕ ܐܢܝ ܡܢܕܝܢ̈ܐ ܟܐ ܡܨܐ ܡܝܬܝܐ ܥܠ ܐܝܬܘܬܐ. ܐܚܟܝ ܩܐ ܡܝܬܝܬܐ ܥܠ ܐܝܬܘܬܐ، ܓܪܓ ܗܘܝ ܠܗܘܢ ܚܕ team ܩܕ ܥܠܗ ܦܠܚܢܝ ܘܡܝܬܝܐ ܠܗܘܢ ܥܠ ܐܝܬܘܬܐ. ܝܘܚܣܠܐ ܐܢ ܗܪ ܗܕܟܐ ܫܒܩܬ ܠܗ، ܟܠ ܐܢܫܐ ܫܘܠ ܓܢܗ ܥܒܕ ܠܗ، ܘܗܝ ܡܢܬܝܬܐ ܟܠܢܝܬܐ ܟܬܘܢ ܒܥܝܐ ܝܠܗ ܩܕ ܐܬܝܐ ܥܠ ܐܝܬܘܬܐ. ܝܥܢܝ ܗܬܘ ܡܘܦܠܚܘܢ ܕܣܡܟܘ ܗܠ ܥܕܘ، ܗܘܠܟܘ ܟܝܒܢ ܐܘܚܐ ܡܝܕܢܐ ܚܡܫܐ ܢܘܩܛܘܬ̈ܐ ܕܟܬܢܐ، ܡܢ ܕܗܘ ܥܡܐ ܕܝܢ ܒܪܒܙܝ ܗܘ ܟܝܘܢܘܝܘ، ܝܥܢܝ ܡܝܕܐ ܗܘ ܥܡܐ ܝܠܦ ܐܠܗ ܚܕܡܠܘܟ، ܝܥܢܝ ܡܬܠܘ ܐܝܘܬܘ، ܐܘܟܘܟ ܒܘܬ ܫܡܫ ܗܘܝ ܒܪܒܙ ܒܒܪܝܬܘ ܟܠܗ ܒܢ ܕܗܘ ܥܡܐ ܕܝܢ، ܗܘ ܥܡܐ ܕܝܢ ܡܚܣ ܠܗ ܕܟܬܝܘ ܥܡܘ، ܕܟܬܝܘ ܐܘܡܬܘ، ܘܝܘܡܐ ܕܕܘܟܪܢܐ ܕܣܗܕ̈ܐ، ܣܡܟܘ ܝܥܢܝ ܚܕ ܫܟܠ ܡܪܕܘܬܘ ܗܘܝ ܟܝܘܢܘܝܘ ܒܢ ܕܗܘ ܥܡܐ ܕܝܢ، ܘܚܕ ܢܝܣܢ، ܘܪܫ ܫܢܬܐ ܡܒܪܒܙܘ، ܗܢ ܣܬܢܐ ܚܕ ܡܦܠܚܘܢܐ، ܗܬܘ ܗܘܠܟܘ ܬܥܒܘ، ܗܘܠܟܘ ܣܢܘܕܘ ܓܠܒܐ، ܒܢ ܬܓܢ ܒܪܒܙ ܒܢ ܕܗܘ ܥܡܐ ܕܝܢ. ܡܝܩܪܘ ܟܪܠܘ، ܗܬܘ ܦܘܠܚܢܘܟܘ ܟܘ ܣܝܡܝܬܘ ܠܗ، ܟܘ ܝܕܥܝܢܐ ܝܥܢܝ ܦܘܠܚܢܐ ܕܒܘܫ ܙܘܕܐ، ܒܘܫ ܙܘܕܐ ܡܢ ܕܐܘ ܚܠܝܘ ܦܪܨܘܦܐ ܟܘ ܣܝܡ ܠܗ ܦܘܠܚܢܐ ܐܘܡܬܢܝܐ، ܚܕ volunteer ܟܘ ܥܒܕ، ܗܬܘ ܫܟܠ ܕܘ ܦܘܠܚܢܘܟܘ ܟܬܚܘ volunteer ܝܘ ܐܘ ܟܬܚܘ ܙܘܙ̈ܐ، ܥܒܘܕܐ ܕܟܘ ܡܥܒܕܝܬܘܢ ܠܗ، ܘܐܝܕܐ ܕܗܘܐ ܗܘܚܐ، ܝܥܢܝ ܐܝ ܕܪܒܐ ܟܘ ܦܘܠܚܢܘܟܘ ܟܘ، ܝܥܢܝ ܒܒܪܝܬܘ ܟܠܗ ܚܕ ܥܒܕ ܟܠܘܙܡ ܠܗ ܦܪܨܘܦܐ ܕܟܬܢܐ professional، ܟܬܢܐ ܗܘܚܐ ܙܒܢܘ ܕܟܘܪܚܝ ܕܦܘܠܚܢܐ ܕܙܢ ܐܘܬܢ، ܐܝ ܕܪܒܐ ܦܘܠܚܢܘܟܘ ܟܘ ܣܝܡܝܬܘ ܠܗ؟ ܐܚܢܢ، ܒܘܬ ܩܨܬ ܕܥܒܘܕܢ ܒܘܫܝܘܬܐ ܝܢܐ volunteer. Volunteer. ܩܕ volunteer ܝܢܐ. ܐܝܢܐ ܩܐ ܚܕܟܡܐ ܡܢܕܝܢ̈ܐ ܩܕ ܟܐ ܥܒܕܚ ܠܗܘܢ، ܡܐܟ مثلا، ܐܝܬܠܢ studies ܝܢ presentation ܩܕ ܟܐ ܥܒܕܚ، ܟܐ ܓܪܒܚ ܩܕ ܝܗܒܚ ܚܕ ܡܐܟ scholarship ܩܐ ܐܣܟܘܠܝ̈ܐ ܩܕ ܒܩܪܝܐ ܝܢܐ ܝܘܠܦܢܐ ܦܘܠܝܛܝܩܝܐ ܝܢ ܒܚܫܢܐ law school ܝܢ social studies ܥܒܕܢܐ، ܩܬܝ ܟܐ ܝܗܒܚ ܩܕ ܥܠ ܕܐܢܝ ܡܢܕܝܢ̈ܐ ܩܕ ܒܥܝܚ ܥܠ study ܥܒܕܝ ܘܩܕ ܝܗܒܝ ܠܗ ܘܚܕ ܡܢܕܝ ܟܐ ܝܗܒܚ ܡܐܟ ܟܐ ܦܪܝܚ ܩܕ ܡܐܟ scholarship ܩܬܝ. Okay؟ ܐܝܬ ܝܐ، scholarship ܝܥܢܝ ܟܬܚܘ، ܒܥܝܢ ܥܡܢܘܣ ܡܨܪܘ ܟܬܚܘ ܐܣܘܪܐ ܕܡܝܢܐ، budget ܕܙܘܙ̈ܬܟܘ ܕܡܝܢܐ. ܐܚܢܢ budget ܩܕ ܟܬܝܢܝ، ܒܘܫܝܘܬܐ ܕbudget ܟܬܝܐ ܡܢ ܐܢܫ̈ܐ ܓܢܗ. ܓܘ ܚܕܟܡܐ ܐܬܪ̈ܘܬܐ، ܐܢ ܚܘܟܡܐ ܕܗܘ ܐܬܪܐ ܥܒܝ ܠܢ، ܝܥܢܝ apply ܟܐ ܥܒܕܚ. ܐܚܢܢ ܗܕܝܐ ܐܝܬܠܢ ܠܐܟܐ project ܩܕ apply ܥܒܝܕܐ ܝܘܚ ܩܬܗ، ܒܣܦܪܐ ܝܘܚ approve ܥܒܕܝ ܠܗܘܢ. ܐܢ ܚܘܟܡܐ ܕܐܡܪܝܟܐ approve ܥܒܝܕܐ ܝܠܗ، ܐܝ ܕܢ project ܠܕܗܘ ܡܢܕܝ ܩܕ ܡܘܚܫܚ ܝܘܚ ܩܬܗ، ܟܐ ܡܨܚ ܡܦܠܚܚ ܠܗܘܢ. ܐܢ ܠܐ ܥܒܝܕܐ ܠܗܘܢ، ܚܘܒ ܠܐ ܝܢܐ ܥܒܝܕܐ. ܐܝܬ ܐܢ ܥܒܝܕܐ ܠܗܘܢ، ܗܘ ܙܘܙܐ ܒܬ ܚܪܓܚ ܠܗ ܥܠ ܕܐܢܝ ܒܚܫܚܝܬ̈ܐ ܩܕ ܝܗܒܚ. ܝܢ ܒܠܟܐ ܕܚܘܟܡܐ ܕܐܝܪܢ، مثلا، ܐܢ ܥܒܝ ܠܢ project، ܐܚܢܢ ܓܘ ܐܝܪܢ ܬܠܬܐ ܥܕܢܐ conference ܕܠܫܢܐ ܥܒܝܕܐ ܝܘܚ. ܩܕ ܓܘܗ ܡܘܝ ܝܘܚ scholars ܒܘܬ ܠܫܢܐ ܐܚܟܝ. ܩܕ ܚܘܟܡܐ ܕܐܝܪܢ sponsor ܥܒܝܕܐ ܝܠܗ. ܠܐ ܩܕ ܚܕ ܡܢܕܝ ܚܠܛܐ ܗܘܐ، ܪܒܐ ܩܢܘܢ̈ܐ ܐܝܬ، ܒvisa ܥܒܝܕ ܠܗ، ܘܐܢܝ ܡܢܕܝܢ̈ܐ ܥܒܝܕܐ ܝܘܚ. ܐܢ ܚܕ ܚܘܟܡܐ ܐܚܪܢܐ ܡܨܚ ܡܢܗ ܗܝܪܬܐ ܫܩܠܚ، ܠܐ ܩܕ ܕܐܝ ܩܕ ܝܢ ܒܥܝ ܗܝܪܝ ܩܐ ܫܘܠܢܢ، ܠܐ ܩܕ ܒܥܝ ܟܪܡܐ ܐܬܝܐ ܠܬܚܡܢܬܢ. ܐܝܢܐ ܐܬܢ ܪܒܐ ܡܢ ܕܐܢܝ ܙܘܙ̈ܐ ܩܕ ܒܥܝܬ ܫܩܠܬ ܠܗܘܢ ܩܕ ܦܘܠܚܢܘܟ ܠܐ ܒܠܬ ܩܕܡܝܐ، ܓܪܓ ܡܨܝܬ ܡܢ ܚܘܟܡܐ ܫܩܠܬ ܠܗܘܢ. ܚܕ ܣܗܡܐ ܟܐ ܡܨܝܬ ܡܢ ܐܘܡܬܐ ܡܩܡܬ ܠܗ، ܐܝܢܐ resource ܐܚܪܬܐ ܕܐ ܐܝܢܐ ܚܘܟܡܐ ܝܠܗ ܩܕ ܟܐ ܡܨܝ ܗܝܪܢ ܗܘܝ، ܝܢ ܕܐ ܫܘܬܐܣ̈ܐ ܐܢܫܝ̈ܐ. ܝܥܢܝ، ܗܬܘ ܕܡܝܢܐ ܟܬܠܢ ܡܢܝܢܐ ܟܘܕ ܝܢܐ ܥܬܝܪ̈ܐ ܒܐܡܪܝܟܐ، multi-billionaire، ܟܬ ܙܘܙ̈ܐ، ܪܒܐ، ܝܥܢܝ، ܠܐ ܬܚܘ، ܕܡܝܢܐ ܟܘܕ ܥܝܢܐ ܢܩܐ ܚܣܘܡ، ܐܢ ܢܝܫܐ ܕܡܚܬܚܘ ܕܡܝܢܐ ܐܗܐ ܚܡܫܐ ܢܝܫܐ ܕܟܬܚܘ غالباً ܢܝܫܐ ܥܠܘܝܐ ܝܢܐ، ܝܥܢܝ ܟܠܘܙܡ ܚܘ، ܟܠܘܙܡ ܣܢܕܐ، ܟܠܘܙܡ budget غالباً ܩܘܝܐ، ܝܥܢܝ ܕܗܘܐ ܠܓܢ حد قدر ܡܛܐ ܠܗܘ ܚܕ ܢܝܫܐ، ܐܙ ܥܬܝܪ̈ܐ ܕܡܝܢܐ، ܟܠ ܐܘܡܬܐ ܟܠܘܙܡ ܠܗ ܣܢܘܕܐ مع ܥܬܝܪ̈ܐ ܕܝ ܐܘܡܬܬ̈ܐ. ܠܐ ܬܚܘ ܗܬܘ ܠܐ ܩܕܪܝܬܘܢ ܚܝܨܠܝܬܘܢ ܐܢ ܥܬܝܪ̈ܐ ܕܟܬܢܐ ܗܘ ܚܕ sponsor ܪܒܐ. ܗܝ، ܚܙܝܡܘܢ ܐܚܢܢ ܐܘܡܕܝܬ ܩܕ ܐܝܬܢ، ܐܗܠܐ ܩܕ ܐܚܢܢ ܐܝܬܠܢ ܪܒܐ ܐܢܫ̈ܐ ܩܕ ܙܘܙܢܐܝܬ ܡܘܢܬܝܓܐ ܝܢܐ، ܠܒ ܒܥܝܐ ܝܢܐ ܕܗܝܪܝ. ܪܒܐ ܕܚܘܒܐ ܐܝܬܠܗܘܢ ܗܝܪܝ. ܐܝܢܐ ܓܪ ܐܬܢ ܒܚܪܝܙܐ ܫܠܘ ܥܒܕܬ ܠܗ، ܩܕ ܐܢ ܐܢܫ̈ܐ ܐܡܨܬ ܚܝܠܐ ܡܨܠܬ ܠܗܘܢ. ܚܕ ܟܬܪܐ ܩܕ ܐܘܡܬܐ ܕܝܢ ܗܘܝܐ ܠܗ ܐܗܠܐ ܩܕ ܚܙܝܡܘܢ ܚܕ society، ܚܕ ܬܢܚ people, nation. ܚܘܒ، ܐܝܬܠܗܘܢ، ܬܢܚ ܐܝܬܠܗܘܢ military class، ܐܝܬܠܗܘܢ business class، ܐܝܬܠܗܘܢ politician class، ܐܝܬܠܗܘܢ scholars، ܫܪܟܐ ܡܢܕܝܢ̈ܐ ܦܪ̈ܝܫܐ ܦܪ̈ܝܫܐ ܩܕ ܐܠܗ ܣܢܝܩܐ ܝܢܐ. ܐܚܢܢ ܐܘܡܬܐ ܕܝܢ ܓܘ ܐܕܝܘܡ businessman ܪܒܐ ܐܝܬܢ. ܪܒܐ ܐܢܫ̈ܐ ܐܝܬܢ ܩܪܝܐ ܝܢܐ ܒܩܪܝܬܐ ܡܘܢܬܝܢܐ ܙܘܙܢܐܝܬ ܝܢ business ܐܝܬܠܗܘܢ. ܐܝܢܐ ܐܚܢܢ ܐܝܐ business class ܕܝܢ ܩܕ ܓܘ ܕܘܢܝܐ ܦܪܝܣܬܐ ܝܠܗ، ܐܝܐ ܠܐ ܚܡܝܨܐ ܒܚܪܝܙܐ ܐܘܚܢ ܩܘܪܩܙܘ، ܡܛܘܟܣܘ. ܚܘܒ، ܥܕܢܐ ܕbusiness class ܦܝܫܐ ܡܛܘܟܣܬܐ ܗܘܝܬܐ ܘܦܝܫܐ ܩܘܪܩܙܬܐ، ܐܝܢ ܥܕܢܐ ܕܒܕ ܐܬܝܐ ܩܐ ܕܝܘܟ political demand ܐܝ ܒܬ ܡܬܐ ܠܗ. ܥܕܢܐ ܕܒܕ ܐܬܝܐ ܬܢܝܢܝ ܟܪܠܘ، ܐܢܬ ܝܘܬ ܡܫܬܪܢ ܕܚܘܝܕܐ ܬܒܝܠܝܐ ܐܬܘܪܝܐ، ܐܗܐ ܫܘܠܐ ܥܒܝܕܘܬ، ܐܢܐ ܒܗܝܪܢܘܟ. ܥܡܘ ܐܗܐ ܚܠܛܐ ܚܠܝܛܘܬ، ܐܢܐ ܩܬܘܟ ܠܐ ܗܝܪܢ. ܚܘܒ، ܐܝܬ ܩܕ ܐܢܝ ܡܢܕܝܢ̈ܐ ܐܚܢܢ ܐܝܬܠܢ، ܐܝܢܐ ܓܪ ܦܝܫܝ ܩܘܪܩܙܐ ܡܝ ܥܠ ܐܝܬܘܬܐ. ܘܐܢܐ ܚܕ ܒܣܡܐ ܕܓܢܝ، ܥܕܢܐ ܕܒܬ ܐܙܠܢ ܡܢ ܚܕ ܐܢܫܐ ܗܝܪܬܐ ܛܠܒܢ، ܩܕ ܝܕܥܢ 100 ܩܐ 100، ܐܢܐ ܟܐ ܡܨܢ ܩܐ ܕܗܘ ܐܢܫܐ report ܝܗܒܢ، ܐܡܦܘܪܐ ܝܗܒܢ، ܘܡܚܙܢ ܩܕ ܗܘ ܙܘܙܐ ܐܝܟܐ ܚܪܘܓܘ. ܗܘܚܐ، ܝܥܢܝ، ܟܠܘܙܡ ܫܡܘ ܬܟܣܘܢܘܬܐ ܕܗܘ economy، ܐܝܢܐ ܩܝܘ حق ܚܘܕܪ ܣܘܝܡ ܦܠܚܘܢܘ ܪܒܘ، حق ܚܘܕܪ ܣܘܝܡ lobby، ܐܝܢܐ ܩܕ ܠܐ ܗܘܐ ܠܢ ܙܘܙ̈ܐ، ܠܐ ܗܘܐ ܠܢ ܥܡܘܕܘ ܣܢܕܐ ܪܒܬܘ، ܕܐ ܙܘܙ̈ܐ ܠܐ ܝܒܢ ܣܒܝܢܐ lobby، ܝܥܢܝ، ܠܟ ܗܘܐ. ܗܝ، 100 ܩܐ 100، ܚܙܝܡܘܢ ܐܚܢܢ ܡܝܩܪܐ ܣܡܘܐܝܠ، ܐܚܢܢ ܐܕܝܐ ܚܕ ܐܝܬܠܢ department، ܝܠܗ Economic Development Department. ܡܝܩܪܬܐ ܝܘܢܣ ܒܝܬ ܡܢܨܘܪ، ܝܠܗ ܡܫܬܐܠܢܬܐ ܕܐ Economic Development Department. ܐܝܬܠܗ PhD ܡܢ New York University، economist ܝܠܗ، ܐܝܬܠܗ PhD. ܘ10 ܫܢ̈ܐ ܬܡܐ ܓܘ university ܡܘܩܪܝܬܐ ܝܠܗ، 5 ܫܢ̈ܐ ܓܘ investment banking ܦܠܝܚܬܐ ܝܠܗ. ܚܘܒ، ܐܕܝܐ ܦܠܚܢܐ ܝܠܗ ܚܕ proposal ܩܕ economically ܐܚܢܢ ܟܬܪܢ ܡܘ ܓܪ ܫܪܚ ܠܗܘܢ، ܣܒܒ economy ܪܒܐ ܐܝܬܠܗ ܟܪ ܠܚܝܘܬܐ ܕܚܕܘܬܐ. ܘeconomy ܟܐ ܡܨܝܐ ܗܝܪܢܬܐ ܩܕ ܩܐ ܕܝܘܟ ܡܪܡܐ، ܝܢ economy ܟܐ ܡܨܝܐ ܡܚܝܐ ܠܘܟ ܠܐܪܥܐ. ܚܕ ܡܢ ܥܠܬܐ ܩܕ ܐܚܢܢ ܒܠܟܐ ܕܐܡܦܪܛܘܪܝܐ ܕܝܢ ܢܦܝܠܬܐ ܝܠܗ، ܒܘܬ ܚܛܪ ܕܒܨܪܘܬܐ ܕܡܝ̈ܐ ܒܝܬ ܠܗ، ܫܘܚܠܦܐ ܐܩܢܘܡܝܐ ܩܕ ܩܘܒܠ ܡܢܗ ܥܕܢܬܐ. ܒܝܕܥܝܐ ܝܬܘܢ ܡܪܢ، ܐܝܬ ܩܐ ܒܘܬ ܚܛܪ ܕܐܗܐ ܐܚܢܢ ܥܠ ܕܐܗܐ ܩܨܬ ܕeconomy ܪܒܐ ܐܠܗ، ܝܥܢܝ ܓܫܘܩܚ ܐܠܗ، ܣܒܒ economically ܐܬܢ ܓܢܘܟ ܩܪܩܙܬ ܠܗ. ܐܚܢܢ ܐܕܝܘܡ ܓܘ Europe، ܓܘ ܐܡܪܝܟܐ، ܐܢܐ ܓܘ Sweden ܚܝܫܢ، Germany ܚܝܫܢ، ܚܘܒ، ܐܝܬܠܢ ܓܘ England، ܦܪܢܣܐ، ܠܐܟܐ، ܐܝܬܠܢ ܪܒܐ، ܟܢܕܐ، ܐܘܣܬܪܠܝܐ، ܐܝܬܠܢ ܪܒܐ ܐܢܫ̈ܐ ܡܘܢܬܝܢܐ. ܐܝܢܐ ܐܢܝ ܠܐ ܐܬܝ ܗܪ ܗܕܟܐ ܩܐ ܕܝܘܟ ܙܘܙ̈ܐ ܝܗܒܝ. ܓܪ ܩܬܗ ܗܘܝ ܠܘܟ ܚܕ proposal، ܚܕ ܡܚܫܚܬܐ، ܘܗܝ ܡܚܫܚܬܐ ܓܪ ܚܝܠܐ ܡܨܠܝܐ ܠܗܘܢ. ܘܐܢܐ ܩܒܘܠܢ ܩܬܘܟ ܥܕܢܬܐ ܐܢܝ ܗܝܪܢܐ ܕܗܘܝ. ܗܘܚܐ ܝܘ، ܐܝܢܐ ܩܕ ܗܘܐ ܠܢ program ܬܗܪܣܬܘ agenda، ܐܝܢܐ ܩܝܘ ܡܥܘܢܝ ܣܝܡܬ ܝܩܢܘ. Okay، ܐܝܢܐ ܩܝܘ، ܡܝܩܪܘ، ܕܐܬܝܢܐ ܫܡܘ ܥܠ ܙܒܢܐ ܕܐܘܬܐ ܕܩܡܘܬܝܢܐ، ܙܒܢܐ ܕܐܘܬܐ ܗܬܘ، ܝܣܘܥܬܬܟܘ ܘܗܬܐ ܕܝܠܘܢܘܝܘ ܚܕ ܪܫܘܢܘ، ܐܝ agenda ܕܟܬܚܘ، ܝܥܢܝ ܬܗܪܣܬܘ ܕܟܬܚܘ program، ܒܘ ܙܒܢܐ ܕܐܘܬܐ ܡܦܠܚܘܢܘ. ܡܢ program ܟܬܚܘ، ܕܡܝܢܐ ܠܘ ܐܬܪܘ، ܠܘ ܥܝܪܩ، ܠܘ ܐܝܪܢ، ܣܘܪܝܐ، ܬܘܪܟܝܐ، ܠܒܢܘܢ، ܘܠܝ ܓܘܠܘܬܘ. ܟܬܚܘ ܚܕ، أكيد ܡܦܬܟܪܚܘ ܡܢ ܦܠܚܘܢܐ ܟܒܥܝܬܘ ܣܝܡܝܬܘ ܒܘ ܙܒܢܐ ܕܐܘܬܐ، ܠܘ ܐܬܪܘ ܘܠܝ ܓܘܠܘܬܘ. ܐܚܢܢ ܡܢ ܕܐܢܝ ܐܬܪ̈ܘܬܐ ܐܝܬܠܢ ܝܗܒܠܬܐ ܫܩܠܬܐ، ܡܢ ܐܝܪܢ ܐܝܬܠܢ ܝܗܒܠܬܐ ܫܩܠܬܐ، ܡܢ ܥܝܪܩ ܐܝܬܠܢ ܝܗܒܠܬܐ ܫܩܠܬܐ، ܡܢ ܬܘܪܟܝܐ ܐܝܬܠܢ، ܡܢ ܣܘܪܝܐ ܐܝܬܠܢ، ܡܢ ܠܒܢܢ ܐܝܬܠܢ، ܘܓܠܕܘܬܐ ܡܢ ܒܬܪ ܟܡܐ ܝܪ̈ܚܐ ܐܚܪ̈ܢܐ ܒܬ ܗܘܝ ܠܢ ܚܫܬܐ ܠܡܕܢܚܐ، ܩܕ ܬܦܩܚ ܡܢ ܚܕܟܡܐ ܡܢ ܕܐܢܝ ܗܘܟܡ̈ܐ، ܓܘ ܕܐܢܝ ܥܕܢ̈ܬܐ ܕܒܬ ܗܘܝ ܠܢ ܚܕ ܓܘ، ܒܬ ܗܘܚ ܓܘ Washington، ܩܕ ܬܡܐ ܬܦܩܚ ܒembassy، ܩܕ ܐܢܝ ܐܬܪ̈ܘܬܐ ܐܝܬܠܗܘܢ ܘܗܪ ܕܝܢ ܒstate department. ܐܚܢܢ ܓܘ ܟܠ ܐܬܪܐ ܘܡܕܝܢܬܐ ܩܕ ܐܝܬܠܢ، ܒܥܘܬܢ ܓܫܩܬܢ ܦܪܝܫܬܐ ܝܠܗ. ܚܘܒ، ܘܓܠܘܒܐ ܝܘܚ ܐܝܬܠܢ policy ܐܝܬܠܢ ܩܬܗ، ܩܕ ܐܚܢܢ ܐܕܝܘܡ ܐܢܐ ܡܢ ܐܬܪܐ ܕܥܝܪܩ ܡܘ ܒܥܝܢ ܒܣܘ. ܘܡܢ ܐܬܪܐ ܕܣܘܪܝܐ ܡܘ ܒܥܝܢ ܒܣܘ، ܡܢ ܬܘܪܟܝܐ ܡܘ ܒܥܝܢ. ܩܐ ܟܠܢ ܐܝܬܠܢ to do items، ܡܢܕܝܢ̈ܐ ܩܕ ܡܢܝܗܝ ܗܡܙܡܚ ܠܗܘܢ، ܘܐܢܐ ܒܚܫܒܢ ܩܕ ܗܠ ܕܐܢܝ ܐܫܬܐ ܝܪ̈ܚܐ ܩܕ ܒܐܬܝܐ ܝܢܐ، ܡܢ ܐܬܪ̈ܘܬܐ ܕܡܕܢܚܐ، ܕܗܘܚ ܬܦܩܬܐ ܥܒܝܕܐ، ܩܕ ܓܘ ܡܕܢܚܐ ܝܢܐ، ܬܢܚ ܐܬܪ̈ܘܬܐ ܕܝܡܐ، ܘܗܪ ܕܝܢ ܓܘ ܐܡܪܝܟܐ ܘܓܘ ܝܘܪܘܦ ܕܗܘܝ ܠܢ ܬܦܩܝܬ̈ܐ ܘܚܕ ܒܚܪܝܙܐ ܒܬ ܐܙܚ ܠܩܕܡܝܐ. ܘܐܢܝ ܐܬܪ̈ܘܬܐ ܩܕ ܡܢܝܗܝ ܐܚܢܢ ܝܗܒܠܬܐ ܫܩܠܬܐ ܐܝܬܠܢ، ܐܗܐ ܝܠܗ ܩܕ ܚܕܟܡܐ ܐܢܫ̈ܐ ܕܝܢ ܟܐ ܚܫܒܝ ܐܢ ܐܢܐ ܡܢ ܚܕ ܐܬܪܐ ܐܝܬܠܝ ܝܗܒܠܬܐ ܫܩܠܬܐ، ܝܘܢ ܚܘܬ ܟܪܐ ܕܗܘ ܐܬܪܐ. ܚܘܒ، ܐܚܢܢ ܠܐ، ܥܠ ܚܕܟܡܐ ܩܨܬ̈ܐ ܡܚ general policy، ܚܘܒ، ܒܘܬ ܐܘܡܬܢ، ܓܫܩܬܢ ܝܠܗ ܒܘܬ ܚܛܪ ܕܐܘܡܬܢ ܝܠܗ. ܠܐ ܝܠܗ ܒܘܬ ܚܛܪ ܕܐܝ ܩܕ ܐܢܐ ܟܘܢ ܡܢ ܐܝܪܢ ܝܘܢ، ܩܐ ܗܘܟܡܐ ܕܐܝܪܢ ܚܘܒܐ ܐܝܬܠܝ، ܠܐ. ܐܢܐ ܐܕܝܘܡ ܝܘܡܐ ܒܚܫܒܢ ܩܕ ܓܘ ܡܕܢܚܐ ܡܨܥܝܐ، ܟܠܢܐܝܬ ܫܝܥܐ ܚܕ role ܪܒܐ ܚܝܠܢܐ ܕܥܒܕܢܐ. ܐܗܐ ܚܝܪܐ ܒܐܬܝܐ ܝܠܗ ܡܢ ܬܗܪܢ، ܒܪܚܫܐ ܝܠܗ ܓܘ ܥܝܪܩ، ܓܘ ܣܘܪܝܐ ܘܓܘ ܠܒܢܢ. ܘܐܢܐ ܠܐ ܡܨܢ ignore ܥܒܕܢ. ܐܢܐ ܗܪ ܕܗܝ ܥܕܢܬܐ ܒܝܕܥܝܢ ܩܕ ܝܘܪܘܦܢܝܐ ܡܢ ܐܡܪܝܟܝ̈ܐ ܝܘܡ ܩܐ ܝܘܡ ܩܐ ܩܘܪܕܝܘܬܐ ܒܘܫ ܙܘܕܐ ܚܝܠܐ ܝܗܒܢܐ، ܩܬܗ ܡܪܘܡܢܐ ܐܠܗ، ܚܘܒ. ܐܝܐ ܗܘܝܐ ܝܠܗ ܩܐ ܕܝܝ ܛܝܡܐ ܬܡܘܡ ܠܗ ܡܢ ܚܕ ܐܬܘܪܝܐ. ܒܪܫܬܘܢ ܡܪܢ، ܐܕܝܘܡ ܐܢ ܡܘܬܐ ܕܝܢ ܓܘ ܒܪܒܪ، ܓܘ ܓܪܒܝܐ ܕܥܝܪܩ ܡܚܝܐ ܝܢܐ ܬܘܪܟܝܐ، ܩܐ ܒܘܬ ܚܛܪ ܕܐܝ ܩܕ PKK ܒܪܚܫܐ ܝܠܗ ܬܡܐ. ܚܘܒ، ܐܢ PKK ܠܐ ܝܗܘܐ ܬܡܐ، ܐܢ ܡܘܬܐ ܕܝܢ ܠܐ ܡܦܝ ܗܘܐ ܠܗܘܢ. ܚܘܒ، ܘܐܝܬܢ ܗܕܟܐ ܟܬܪܐ ܐܝܬܢ. ܓܘ ܟܠ ܐܬܪܐ ܩܨܬ ܦܪܝܫܬܐ ܝܠܗ. ܐܝܢܐ ܡܥܢܝܘܗ ܠܐ ܝܠܗ ܩܕ ܐܚܢܢ ܝܘܚ ܚܘܬ ܟܪܐ ܕܚܕ ܐܬܪܐ. ܐܚܢܢ policy ܝܢ ܐܗܐ ܝܠܗ، ܐܡܪܚ ܐܗܐ ܡܠܬ ܕܝܢ ܡܢ ܦܠܬܐ ܕܐܡܦܪܛܘܪܝܬܐ، 2700 ܫܢ̈ܐ ܕܥܒܪ، ܡܘ ܥܒܕ ܠܗ ܩܕ ܡܨܬ ܠܗ ܪܫܗ ܚܡܝܐ ܠܗ. ܩܕ ܐܕܝܘܡ ܐܢܐ ܐܚܬܘܢ ܬܝܒܚ ܠܐܟܐ، ܡܘܝܕܠܐ ܒܘܬ ܕܐܗܐ ܐܘܡܬܐ ܗܡܙܘܡܐ ܝܘܚ. ܚܘܒ، ܚܕ ܡܢܕܝ ܕܘܙ ܥܒܕ ܠܗ ܐܚܪܢܐ، ܩܕ ܒܟܠ ܕܐܢܝ ܩܛܠܐ، ܣܠܒܐ، genocide، ܗܠܐ ܐܚܢܢ ܠܐܟܐ ܬܝܒܚ. ܚܕ policy ܗܘܝܐ ܝܠܗ. ܐܝܬ ܩܐ ܒܘܬ ܚܛܪ ܕܐܝ ܓܫܩܬܐ ܕܝܢ ܒܘܫ ܪܘܝܚܬܐ ܝܠܗ. ܠܐ ܝܠܗ ܩܕ ܐܢ ܐܕܝܘܡ ܐܡܪܝܟܐ ܡܢ ܕܐܘܐ ܐܬܪܐ ܚܪܒܐ ܝܠܗ، ܐܢܐ ܡܢ ܕܐܘܐ ܚܪܒܢ، ܐܡܪܝܟܐ ܡܢ ܕܐܘܐ ܨܦܝܝ ܝܠܗ، ܐܢܐ ܨܦܝܝ ܝܘܢ. ܐܚܢܢ ܐܬܘܪ̈ܝܐ ܓܪܓ ܗܘܝ ܠܢ national security priority ܒܓܢܢ. ܚܘܒ، national security priority ܕܝܢ ܠܐ ܝܢܐ ܐܣܝܪ̈ܐ ܥܠ ܒܥܘܬܐ ܕܩܘܪܕܝܐ، ܐܝܪܢܝܐ، ܐܡܪܝܟܝܐ، ܥܪܒܝܐ، ܬܘܪܟܝܐ. ܐܝܢܐ national security priority ܕܝܢ، ܘܓܪܓ ܥܠ ܕܐܢܝ ܟܠܚ ܘܥܠ ܐܙܚ ܠܩܕܡܝܐ. ܪܒܝ، ܗܢܘ national security ܡܠܘܟ، ܝܥܢܝ، ܡܢ ܟܐ ܩܘܕܪ ܨܘܝܐ ܡܘܡܝܕܢܘ، ܝܥܢܝ ܗܬܘ ܚܕ ܐܝܘ ܟܬܘ ܫܘܬܐܣܘ ܬܝܒܐ ܠܘܝܘ ܗܬܘ، ܟܬܠܢ ܟܡܐ ܫܘܬܐܣ̈ܐ ܐܚܪ̈ܢܐ ܪܒܐ، ܝܥܢܝ ܗܬܘ ܗܘܠܟܘ ܐܘ ܟܬܚܘ ܬܚܪܙܬܘ ܕܡܫܬܐܣܝܬܘ ܕܡܝܢܐ ܡܬܠܘ ܩܡܠܘܟ، ܝܥܢܝ ܦܪܠܡܢܬܘ ܝܘ ܐܘ ܡܬܠܘܢܘܬܘ ܝܘ، ܐܢܐ ܣܘܪܬܟܘ ܐܝ ܕܪܒܘܢܐ ܒܘ ܡܝܕܢܐ، ܝܥܢܝ ܒܘ ܗܢܘ ܣܝܚܐ ܡܢܝܫܐ ܡܬܠܘܢܘܬܘ، ܚܕܘ ܡܬܠܘܢܘܬܘ ܕܗܘܐ ܠܢ، ܗܬܘ ܒܘ ܢܝܫܢܘ ܡܢ ܦܠܚܘܢܐ ܣܡܟܘ، ܝܥܢܝ، ܐܘ ܗܫ ܟܬܚܘ ܒܩܡܘܬܝܟܘ ܡܝܕܐ ܕܬܒܝܬܘ. ܚܕܟܡܐ ܠܐ ܕܝܪܝ ܡܘ ܝܠܗ. ܝܥܢܝ ܐܝܬܠܘܟܘܢ project، ܝܥܢܝ ܟܬܚܘ project ܕܘ ܦܪܠܡܢܬ ܡܫܬܐܣܝܬܘ ܠܗ. ܒܘ ܙܒܢܐ ܕܐܘܬܐ ܟܐ ܥܒܝܕܘ ܣܡܝܬܘ conference ܓܢܦ. ܗܬܐ ܚܕܘ ܟܬܠܐ ܢܝܫܘ ܕܒܝܣܡ ܦܪܠܡܢܬܘ ܐܘ ܡܝܕܐ ܗܘܚܐ، ܟܬܚܘ ܬܚܪܙܬܘ program ܕܝܬܟܘ. ܚܙܝܡܘܢ ܐܚܢܢ ܒܘܬ ܩܨܬܐ ܕܪܫܢܘܬܐ، ܘܬܢܚ ܚܕ democratic process. ܩܕ ܐܗܐ ܐܘܡܬܐ ܗܘܝܐ ܠܗ ܚܕ ܪܫܢܘܬܐ ܩܐ ܓܢܗ، ܚܘܒ، ܒܘܬ ܕܐܝܐ ܚܫܒܬܝ ܕܝܝ ܐܗܐ ܝܠܗ ܩܕ ܐܚܢܢ ܓܪܓ ܗܘܝܐ ܠܢ ܚܕ conference، ܩܕ ܐܢܝ ܫܘܬܐܣ̈ܐ ܩܕ ܟܠ ܡܘܕܝ ܣܙܓܘܢܐ، ܫܘ ܐܝܬܢ ܫܘܬܐܣ̈ܐ ܩܕ ܒܠܟܐ ܡܢܘܟ ܠܐ ܣܙܓܪܝ. ܬܪܥܐ ܩܐ ܟܠ ܦܬܝܚܐ ܝܠܗ ܩܕ ܗܘܝ ܫܪܟܢܐ. ܚܘܒ؟ ܓܪܓ ܩܢܬܐ ܕܟܠܝܬܐ ܐܚܢܢ ܗܡܙܡܚ ܡܘܝܕܠܐ، ܚܙܚܢ ܩܕ parliament ܟܡܨܚ ܥܒܕܚ ܠܗ، ܚܘ، ܝܢ ܐܝܬܢ system ܐܚܪܢܐ. ܒܝܕܥܝܐ ܝܘܬ ܡܪܢ، ܐܙܐ ܚܙܚܢ ܓܘ Sahara، ܓܘ ܐܦܪܝܩܐ، ܐܝܬܢ ܚܕ ܬܡܐ ܚܕ ܕܘܪܫܐ ܐܝܬܢ، ܚܕ civil war ܐܝܬܢ، ܠܐ ܡܕܥ ܟܕ ܝܬܘܢ ܒܨܘܪܐ ܝܢ ܠܐ. ܐܢ ܒܫܢ̈ܐ. ܐܙܐ ܚܙܚ ܐܘܐ ܐܢܫܐ ܡܘ ܓܪܓ ܓܢܗ ܩܘܪܩܙܘ ܠܗ. ܚܙܚ ܦܠܣܛܝܢܝܐ، ܚܘ، ܐܕܝܐ ܡܥܢܝܘܗ ܠܐ ܝܠܗ ܩܕ ܐܢܐ ܝܘܢ ܣܢܕܢܐ ܕܦܠܣܛܝܢܝ̈ܐ، ܟܐ ܡܚܒܢܗ ܩܬܗ ܐܝܩܪܐ ܐܝܬ ܠܝ ܡܚ ܒܪܢܫܐ، ܘܐܢܝ ܕܐܝܬ ܠܗܘܢ ܗܩܘܝܬ̈ܐ ܓܢܗ. ܚܙܚ ܦܠܣܛܝܢܝܐ ܡܘ ܓܪܓ ܦܠܝܚܐ ܝܠܗ، ܩܕ ܐܕܝܘܡ ܐܝܬ ܠܗ prime minister، ܐܝܬ ܠܗ ܚܕ ܪܝܙܐ ܩܐ ܓܢܗ، ܓܘ United Nations ܝܠܗ، ܒܡܘܕܝ ܬܗܪ ܚܝܫܐ ܝܠܗ ܩܕܡܝܐ. ܝܢ ܒܫܪܟܐ ܐܘܡܘܬ̈ܐ ܐܚܪ̈ܢܐ، ܐܝܬܢ ܪܒܐ ܐܬܪ̈ܘܬܐ ܡܢ ܒܬܪ ܦܠܬܐ ܕܪܘܣܝܐ ܦܝܫܐ ܝܢܐ ܬܢܚܢ ܐܝܐ federation ܕܪܘܣܝܐ، ܩܕ ܦܝܫܐ ܝܢܐ ܫܘܬܐܣܐ. ܒܝܕܥܝܐ ܝܘܬ ܡܘ ܡܪܢ؟ ܐܝܬ ܓܪܓ ܚܙܚܢ ܩܕ ܐܚܢܢ ܐܘܪܚܐ ܡܘ ܝܠܗ. ܐܢ ܐܘܪܚܢ ܝܠܗ parliament، ܐܙܚ ܥܒܕܚ ܠܗ parliament. ܐܢ ܐܘܪܚܢ ܝܠܗ ܚܕ ܡܢܕܝ ܐܚܪܢܐ، ܐܙܚ ܥܒܕܚ ܠܗ. ܐܝܢܐ ܐܡܐ ܩܡ ܐܢܐ ܓܢܝ ܐܝܬ ܠܝ ܗܝܡܢܘܬܐ ܩܕ ܐܚܢܢ ܐܝܬ ܠܢ ܣܢܝܩܘܬܐ، ܐܚܢܢ ܠܐ ܝܘܚ ܒܐܡܪܐ AUA ܝܠܗ ܗܝ ܪܫܢܘܬܐ. AUA ܝܠܗ ܚܕ ܡܨܥܝܐ، ܝܠܗ ܚܕ tool ܩܕ ܡܛܝܐ ܐܠܗ، ܚܘ. ܓܪܓ ܐܚܢܢ ܝܬ ܩܢܬܐ ܡܘܝܕܠܐ ܝܬܒܚ ܗܡܙܡܚܢ، ܐܝܬ ܠܢ 100 ܫܘܬܐܣ̈ܐ، ܐܝܬ ܠܢ 10 ܦܛܪܝܪܟܐ، ܐܝܬ ܠܢ ܒܠܡܒܕܐ ܩܕ ܠܐ ܝܢܐ ܗܡܘܢܐ ܒܟܪܣܛܝܢܘܬܐ، ܐܬܝ ܝܬܒܝ ܡܘܝܕܠܐ ܗܡܙܡܚ ܩܢܬܐ، ܗܝ dialogue ܒܪܚ ܠܗ. ܩܕ ܚܙܚ ܡܘ ܝܠܗ ܣܢܝܩܘܬܢ ܘܡܘ ܟܐ ܡܨܚ ܥܒܕܚ. ܐܘܐ ܫܘܠܐ ܐܚܢܢ ܩܐ ܫܢܬܐ ܕܒܐܬܝܐ، ܐܝܐ conference، ܐܝܐ meeting ܒܬ ܥܒܕܚ ܠܗ، ܘܬܡܐ ܒܬ ܗܘܐ ܠܢ ܥܕܢܐ ܩܕ ܡܘܝܕܠܐ ܐܗܐ ܗܡܙܡܬܐ ܗܡܙܡܚ ܠܗ. ܣܒܒ ܗܪ ܠܐ ܝܘܚ ܗܘܡܙܡܐ ܐܠܗ، ܚܙܝܡܘܢ ܚܕ ܚܠܛܐ ܓܘܪܐ ܩܕ ܐܚܢܢ ܟܐ ܥܒܕܚ ܓܘ negotiation، ܐܗܐ ܝܠܗ ܚܕ negotiation ܟܝܢܐ ܒܝܠ ܓܢܢ. ܫܘܬܐܣܢ ܩܕ ܡܘ ܓܪܓ ܚܕ ܪܫܢܘܬܐ ܗܘܝܐ ܠܢ. ܚܘ؟ ܓܘ negotiation ܐܬܢ ܠܐ ܡܨܝܬ ܐܬܝܬ ܡܢ ܩܕܡܬܐ precondition ܡܬܒܬ. ܐܚܢܢ ܟܐ ܐܬܚ ܬܢܚܢ ܐܢܐ ܕܘܢ ܒܥܝܢ parliament ܫܬܐܣܢ. ܝܢ ܒܥܝܢ ܐܢܐ ܫܬܐܣܢ Senate ܫܬܐܣܢ. ܝܢ ܐܢܐ ܒܥܝܢ ܫܬܐܣܢ ܚܕ ܐܒܝܘܬܐ، ܚܕ coalition ܒܥܝܢ ܫܬܐܣܢ. ܚܘ؟ ܡܢ ܩܕܡ ܐܬܝܬ ܬܢܝܬ ܐܢܐ ܒܥܝܢ ܫܬܐܣܢ، ܩܕܡܬܐ ܐܢ institution، ܐܢ ܫܘܬܐܣ̈ܐ ܕܝܢ ܝܢܐ institution. ܗܕܝ ܚܝܠܢܐ ܝܢ ܙܒܘܢ ܝܢܐ institution ܩܐ ܕܐܗܐ ܐܘܡܬܐ. ܐܠܗ ܐܝܩܪܐ ܡܬܝ، ܡܢ ܡܬܝ ܬܡܐ ܗܡܙܡܝ ܡܘܝܕܠܐ ܚܙܝ ܩܕ ܟܪܐ ܡܘ ܝܠܗ، ܡܘ ܓܪܓ ܥܒܕܚ. ܗܝ ܥܕܢܐ ܕܐ ܡܝܬ ܠܗܘܢ ܐܢܫ̈ܐ ܚܠܝܦ̈ܐ. ܐܚܢܢ ܐܕܝܐ ܐܢܐ ܗܡܘܢܐ ܗܡ ܓܘ Europe، ܗܡ ܓܘ ܐܡܪܝܟܐ، ܗܡ ܓܘ ܡܕܢܚܐ. ܚܘ؟ ܐܝܬ ܠܢ ܐܢܫ̈ܐ ܩܕ social studies ܥܒܝܕܐ ܝܢܐ، ܒܝܕܥܝܐ ܝܢܐ ܬܫܥܝܬܐ ܡܘ ܝܠܗ، ܡܢܕܝܢ̈ܐ ܐܚܪ̈ܢܐ ܒܝܕܥܝܐ ܝܢܐ. ܐܢܐ ܐܢܫ̈ܐ ܡܝܠܗܘܢ ܩܕ ܝܬܒܬ ܗܡܙܡܬ ܚܕ ܩܛܥܬܐ ܗܘܐ ܠܘܟ ܩܕ ܐܗܐ ܩܛܥܬܐ ܐܬܝܐ ܝܢܐ ܡܢ ܝܘܠܦܢܐ، ܠܐ ܐܬܝܐ ܝܢܐ ܡܢ ܪܚܫܐ ܕܝܘܟ. ܒܝܕܥܝܐ ܝܘܬ ܡܘ ܡܪܢ؟ ܐܢܐ ܒܥܝܢ ܪܫܢܘܬܐ ܗܘܝܐ ܠܝ. ܐܝܢܐ ܡܘܓܪ ܠܝܬ ܠܝ ܩܬܘܟ ܚܕ ܓܘܘܒ ܝܗܒܢܘܟ. ܝܐ ܟܠ ܠܙܡ ܗܘܐ ܠܘܟ، ܚܕ ܡܠܘܟ، ܝܥܢܝ ܟܠ ܠܙܡ ܗܘܐ ܫܚܨܐ ܝܕܥܬܘܢܐ ܕܘ ܡܝܕܢܘ ܡܢܕܪܫ، ܩܕܡܝܬܐ ܗܘܐ ܠܢ ܐܣܘܪ̈ܐ، ܟܢܫܝ̈ܐ، ܡܐ ܗܘܐ ܫܩܘܠܘ، ܬܚܡܢܝܬ̈ܐ ܫܚܠܘܦܐ ܕܪܢܝܐ، ܘܒܬܪ ܡܝܡܐ ܕܦܪܨܘܦܐ ܕܟܬܢܐ specialist ܕܘ ܡܝܕܢܘ، ܕܗܘܐ ܠܗ ܝܠܦܘܢܘ ܒܘ ܡܝܕܢܐ، ܐܝ ܕܪܒܘܟ ܡܫܬܐܣ ܫܘܬܐܣܘ، ܐܘ ܦܪܠܡܢܬܘ، ܐܘ ܡܝܕܐ ܕܟܬܝܘ ܡܬܠܢܘܬܘ ܒܬܪ. ܝܥܢܝ، ܠܐ ܒܣ ܒܪܚܫܐ ܗܘܐ، ܟܠ ܠܙܡ ܗܘܐ ܒܝܠܦܘܢܘ ܒܕܥܬܘ ܕܘ ܡܝܕܢܘ. ܡܝܩܪܘ ܚܕ ܡܠܘܟ، conference ܚܡܐ ܡܦܠܚܘܢܐ ܕܐܘܬܝܘ، ܘܟܬܒ ܠܘܟ ܙܝܘܪܐ ܣܘܥܪܘܬܘ ܕܡܝܢܐ ܠܐܘܪܘܦܐ، ܠܐܡܪܝܟܐ، ܠܐܘܣܬܪܠܝܐ، ܟܬܒ ܣܘܥܪܘܬܘ، ܝܥܢܝ ܟܬܒ ܠܘܟ ܕܘܪ̈ܫܐ، ܠܘ ܐܬܪܘ ܟܬܒ ܠܘܟ ܡܐ ܗܘܐ ܫܩܘܠܘ، غير ܡܢܕܝ ܕܟܬܒ ܒܘ ܙܒܢܐ ܕܒܩܡܘܬܐ ܝܢܐ، concrete ܐܘ ܚܕ ܦܠܚܘܢܐ ܟܬܒ ܡܢܕܝ غير؟ ܒܘܬ ܕܘܪܫܐ ܕAUA ܓܘ ܐܘܣܬܪܠܝܐ؟ ܠܐ، ܝܥܢܝ ܟܝܒܢ ܕܒܥܕ ܕܘܪܫܝܢܐ ܗܢܘܣܬ ܝܢܐ، ܒܣ ܢܦܩ ܠܘܟ ܩܛܪܢܘܣ ܕܡܢ ܐܘܣܬܪܠܝܐ، ܟܝܬܘ ܗܢ، ܝܥܢܝ ܢܦܩ ܒميديا، ܢܦܩ problem ܒܝܢܘܬܝܟܘ، ܟܝ ܒܘ ܕܒܥܕ ܐܫܡܘ ܥܠ ܡܝܕܢܘܣܬ ܝܢܐ ܡܢ ܩܛܪܘ ܘܥܒܕܘ ܐܝܐ ܟܢܘܝܬܘ ܐܝ ܕܪܒܘ. ܚܙܝܡܘܢ ܐܚܢܢ، ܒܚܫܒܢ ܐܝܟ ܦܘܪܡܝܠܝ، ܒܘܩܪܘܟܘܢ ܝܠܗ ܒܘܬ ܩܨܬܐ ܕܒܝܠ AUA ܘܚܕܟܡܐ ܦܪ̈ܨܘܦܐ ܩܕ ܓܘ ܐܘܣܬܪܠܝܐ ܩܘܒܠ ܠܗ. ܗܝ؟ ܝܐ، ܝܐ. Okay. ܐܚܢܢ ܟܡܐ ܫܢ̈ܐ ܡܢ ܩܕܡ ܐܕܝܐ ܐܝܬ ܗܘܐ ܠܢ ܫܢܬܐ ܕ2018، August ܚܝܫܚ ܒܝܪܘܬ. ܓܘ ܒܝܪܘܬ ܐܝܬ ܗܘܐ ܠܢ ܟܢܘܫܝܐ ܕAUN. ܬܡܐ ܓܪܓ ܦܪܫܬܐ ܥܒܕܚ ܗܘܐ ܣܒܒ ܡܝܩܪܐ ܝܘܢܬܢ ܒܝܬ ܟܘܠܝܐ ܥܕܢܗ ܦܪܝܩܬܐ ܝܗܘܐ ܘܠܐ ܡܨܐ ܕܪܚܛ ܗܘܐ ܩܕ ܗܓܒܪܢܘܬܐ ܕAUN. ܓܪܓ ܦܪܫܬܐ ܝܗܘܐ. ܚܕܟܡܐ ܡܢ ܚܒܪ̈ܘܬܐ ܕܝܢ ܡܢ ܐܘܣܬܪܠܝܐ ܓܘ دقيقة ܐܚܪܝܐ ܠܐ ܐܬܐ ܠܗܘܢ ܫܪܟܢܐ ܗܘܝ ܠܗ. ܚܪܬܐ ܡܢ ܒܬܪ ܕܐܝܢ ܩܨܬ ܐܚܪܢܐ ܩܘܒܠ ܡܢ ܐܕܝܐ ܩܕ ܐܢܐ ܠܐ ܝܘܢ ܒܓܘܗ ܥܒܪܢ، ܐܝܢܐ ܟܠܢܐܝܬ ܟܬܪܐ ܡܢ ܬܡܐ ܒܐܬܝܐ ܝܠܗ ܩܕ ܐܢ ܐܢܬ ܓܘ ܚܕ ܫܘܬܐܣܐ ܦܘܠܚܢܐ ܝܘܬ، ܓܪܓ ܒpolicy، ܒܩܢܘܢܐ ܪܝܙܐ ܕܗܝ ܫܘܬܐܣܐ ܓܘܓܬ. ܐܢܐ ܗܕܝܐ ܐܢ ܚܕ ܡܢܕܝ ܥܒܕܢ ܓܪܓ ܡܕܒܩܢ ܠܗ ܡܢ ܩܢܘܢܐ ܫܬܐܣܝܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ. ܚܘܒ، ܠܐ ܡܨܢ ܚܕ ܡܢܕܝ ܒܕܪ ܡܢ ܕܐܝ ܐܙܠܢ ܥܒܕܢ. ܐܢܐ ܠܐ ܡܨܢ ܩܝܡܢ ܐܙܠܢ ܠܚܕ ܐܬܪܐ ܐܚܪܢܐ ܬܦܩܢ ܒܐܢܫ̈ܐ، ܠܐ ܒܗܘܢ ܩܨܝܬܐ ܐܡܝܪܐ. ܐܚܢܢ ܟܬܪܢ ܒܘܫ ܙܘܕܐ ܝܗܘܐ ܟܬܪܐ ܕܐܝ ܩܕ ܪܝܙܐ ܕܦܘܠܚܢܐ ܠܐ ܝܗܘܐ ܦܝܫܐ ܢܛܝܪܐ. ܘܗܪ ܕܗܝ ܥܕܢܐ ܟܬܪܐ ܩܕ ܐܝܬ ܗܘܐ ܠܢ ܐܗܐ ܗܘܐ ܩܕ ܐܚܢܢ ܚܕܟܡܐ objectives، ܚܕܟܡܐ ܢܝܫ̈ܐ ܡܬܘܒܐ ܝܘܚ ܩܕ ܐܢܫ̈ܢ ܩܕ realistic ܠܐ ܝܢܐ. ܝܥܢܝ ܠܐ ܝܢܐ ܡܗܕܝܢ̈ܐ ܩܕ ܡܝܬܘܢ ܥܠ ܐܝܬܘܬܐ. ܒܝܕܥܝܐ ܝܬܘܢ ܡܘ ܐܡܪܢ؟ ܘܐܢܝ ܟܬܪ̈ܐ ܢܝܚܐ ܢܝܚܐ ܓܘܪܘܣ ܠܗܘܢ ܘܣܝܥܬܐ ܕܒܪܢܬܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ، ܫܢܬܐ ܕܥܒܝܪܗ 2020 ܓܘ ܝܪܚܐ ܕܛܒܚ، ܥܒܝܕ ܠܗ ܩܛܥܬܐ ܩܕ ܬܪܝ ܦܪ̈ܨܘܦܐ ܡܢ ܓܘ ܣܝܥܬܐ ܦܝܫܝ ܡܘܟܠܝܐ ܗܠ ܟܢܘܫܝܐ ܕAUA، ܩܕ ܟܢܘܫܝܐ ܥܠ ܩܛܥܬܐ ܥܒܕ ܩܕ ܡܘ ܥܒܕ ܡܢܗ ܡܘ ܠܐ ܥܒܕ. ܣܒܒ ܐܚܢܢ ܠܐ ܡܨܚ ܚܕ ܐܢܫܐ ܡܢ ܓܘ ܣܝܥܬܐ ܦܠܛܚ ܠܗ. ܡܢ ܒܬܪ ܕܐܗܐ ܩܨܬ، ܩܨܬ ܪܒܐ ܪܚ ܠܗܘܢ ܘܚܕܟܡܐ ܩܨܬ ܐܚܪ̈ܢܐ ܩܘܒܠ ܠܗܘܢ ܘܐܢܐ ܚܕ ܡܢܕܝ ܬܢܢ ܠܘܟܘܢ، ܐܗܐ ܝܠܗ ܩܕ ܐܚܢܢ ܐܕܝܘܡ ܐܢܝ ܦܪ̈ܨܘܦܐ ܠܝܬ ܠܗܘܢ ܦܣܣܐ ܫܡܐ ܕAUA ܡܦܠܚܝ ܠܗ، ܠܝܬ ܠܗܘܢ ܦܣܣܐ logo ܕAUA ܡܦܠܚܝ ܠܗ، ܠܝܬ ܠܗܘܢ ܦܣܣܐ ܒܫܡܐ ܕAUA ܗܡܙܡܝ، ܘܐܝܬ ܠܢ ܡܫܬܐܠܢ̈ܐ ܚܕ̈ܬܐ ܓܘ ܐܘܣܬܪܠܝܐ، ܘܐܢܝ ܩܨܬ ܟܠܗ ܨܦܝܐ ܝܘܚ، ܐܢܝ ܕܐܕܝܐ ܩܐ ܓܢܝܗܝ ܚܝܫܢܐ ܚܕ ܡܢܕܝ ܚܕܬܐ ܫܘܪܟܐ ܫܘܬܐܣܢܐ، ܒܚܝܠܐ ܕܐܠܗܐ ܒܬ ܗܘܝ ܡܢܬܝܢ̈ܐ ܡܢܗ ܒܝܗ، ܐܝܢܐ ܐܚܢܢ ܚܕ ܒܣܡܐ ܕܓܢܢ، ܟܬܪܢ ܝܗܘܐ ܩܕ ܪܝܙܢܐܝܬ ܠܐ ܝܗܘܐ ܦܘܠܚܢܐ. ܚܕ ܡܢܕܝ ܐܚܪܬܐ ܝܠܗ ܩܕ ܐܝܬܢ ܐܗܐ ܝܠܗ ܩܕ ܐܢܐ ܓܘ ܚܕ ܫܘܬܐܣܐ ܩܕ ܦܘܠܚܢܢ، ܠܐ ܡܨܢ ܚܕ ܒܢܘܫܝ ܩܛܥܬܐ ܥܒܕܢ، ܚܕ ܩܛܥܬܐ ܩܕ ܟܐ ܡܨܢܝ ܚܘܙܕܓܐ ܓܘܪܐ ܥܠ ܐܘܡܬܐ ܕܝܢ ܡܡܛܝܢܝ، ܚܘ؟ ܩܕܡ ܕܟܠ ܐܚܢܢ ܠܝܬ ܠܢ ܟܬܪܐ، ܪܒܐ ܡܢ ܩܕܡ ܕܐܢܝ ܫܢ̈ܐ ܐܚܢܢ ܚܝܫܐ ܝܘܚ ܐܬܘܪ̈ܝܐ، ܡܢܚܐ ܣܢܬܘܪ ܓܘܢ ܢܡܪܘܕ، ܗܘ ܐܢܫܐ ܩܕܡܝܐ ܝܗܘܐ ܩܕ ܚܝܫ ܠܗ ܡܢ ܐܬܘܪ̈ܝܐ ܓܘ ܐܝܟܝܐ ܡܢ ܒܬܪ ܫܘܚܠܦܐ ܕܪܘܣܝܐ، ܓܘ ܪܘܣܝܐ، ܓܘܪܓܣܛܢ، ܐܘܙܒܟܣܛܢ، ܓܘ ܓܘܪܓܝܐ ܡܢܝܗܝ ܬܦܝܩܐ ܝܠܗ ܡܘܫܟܚܐ ܝܠܗ. ܚܘ؟ ܐܕܝܐ ܐܕܝܘܡ ܐܝܬ ܚܕܟܡܐ ܦܪ̈ܨܘܦܐ ܩܕ ܓܢܗ ܒܩܪܝܐ ܝܢܐ ܐܬܘܪ̈ܝܐ ܓܘ ܝܣܪܝܠ ܒܚܝܐ ܝܢܐ. ܚܘ؟ ܐܢܐ ܡܢ ܚܘܝܕܐ ܬܒܝܠܝܐ ܐܬܘܪܝܐ ܐܝܬ ܠܝ ܡܫܬܐܠܢܘܬܐ ܐܙܠܢ ܐܢ ܐܢܫ̈ܐ ܡܢܝܗܝ ܦܠܚܢ. ܗܝܟ ܚܕ ܟܬܪܐ ܡܢܝܗܝ ܠܝܬ ܠܝ. ܓܢܗ ܐܬܘܪܝܐ ܒܝܕܥܝܐ ܝܠܗ، ܐܢܐ ܠܘ ܐܝܩܪܐ ܐܝܬ ܠܝ ܐܠܗ. ܬܘܕܝܬܐ ܡܘ ܝܠܗ، ܐܝܟܐ ܒܚܝܐ ܝܠܗ، ܐܝ business ܓܢܗ ܝܠܗ. ܐܝܢܐ ܐܢܐ ܡܚ ܚܕ ܐܢܫܐ ܩܕ ܝܘܢ ܓܘ AUA، ܠܝܬ ܠܝ ܚܕ ܒܢܘܫܝ ܐܙܠܢ ܩܛܥܬܐ ܥܒܕܢ، ܐܙܠܢ ܬܦܩܢ ܡܢ ܗܕܡ̈ܐ ܕܚܕ ܚܘܟܡܐ ܩܕ retire ܗܘܝܢܐ، ܚܪܬܐ ܡܝܬܢ ܡܬܢ ܓܘ social media. ܐܕܝܘܡ ܡܠܬܐ ܕܝܢ، ܐܘܡܬܐ ܕܝܢ ܒܘܫܝܘܬܐ ܒܚܝܐ ܝܠܗ ܓܘ ܚܕܟܡܐ ܐܬܪ̈ܘܬܐ ܩܕ ܒܝܠܗ ܠܝܬ ܫܠܡܐ ܡܢ ܝܣܪܝܠ. ܐܢ ܚܘܟܡܐ ܕܣܘܪܝܐ، ܐܢ ܚܘܟܡܐ ܕܥܝܪܩ، ܐܢ ܚܘܟܡܐ ܕܐܝܪܢ، ܒܥܝ ܚܕ، ܐܢ ܓܘ ܠܒܢܢ، ܒܥܝ ܚܕ ܦܣܘܥܬܐ ܫܩܠܝ ܕܪܩܘܒܠ ܕܐܘܡܬܐ ܕܝܢ ܪܫ ܕܐܢܝ ܩܨܬ̈ܐ، ܟܐ ܡܨܝ ܫܩܠܝ، ܠܐ ܡܨܝ ܫܩܠܝ؟ ܒܣ ܐܕܝܘܡ ܩܐ ܐܘܡܬܐ ܕܝܝ ܠܝܬ ܠܗ ܣܢܝܩܘܬܐ ܩܕ ܐܢܐ ܐܢܝ ܫܘܠܢ̈ܐ ܥܒܕܢ، ܣܒܒ ܠܐ ܝܠܗ، ܡܘܓܒ ܬܢܝ، ܠܐ ܝܠܗ ܚܕ ܡܢܕܝ ܩܕ ܗܘܝܐ ܩܐ ܩܢܝܬܐ ܕܝܝ، ܒܝܕܥܝܐ ܝܬܘܢ ܡܘ ܐܡܪܢ؟ ܐܝܬ ܩܐ ܒܘܬ ܚܛܪ ܕܐܚܢܢ ܒܘܫ ܙܘܕܐ ܟܬܪܐ ܩܕ ܐܝܬ ܗܘܐ ܠܢ ܝܠܗ ܒܘܬ ܩܨܬܐ ܕpolicy. ܣܒܒ policy ܕܝܢ ܠܐ ܡܨܐ ܗܕܟܐ ܗܘܝܢܝ. ܩܕ ܚܕ ܓܗܐ ܐܘܚܢ ܡܚܠܛܐ ܒܛܠܒܢ right wing، ܚܪܬܐ ܚܕ ܓܗܐ flip ܥܒܕܚܢ ܐܘܚܢ left wing. ܚܘ؟ Policy ܓܪܓ balance ܗܘܝ ܠܗ. ܐܢ balance ܠܝܬ ܠܗ، ܦܝܕܐ ܠܝܬ ܠܗ. ܗܘ ܚܝܘ، ܫܘܪܘ ܝܘ. ܟܠ ܟܘܝ ܪܢܝܐ ܡܫܚܠܦܐ، ܒܣ ܟܠ ܙܡ ܚܡܠܚ ܡܘ ܕܪܒܘ ܡܨܥܝܘ. ܪܒܝ، ܗܝܕܝ ܗܝܕܝ ܡܬܢܐ ܠܝ ܬܚܪܙܬܘ، ܠܝ ܚܪܝܬܘ. تقريبا ܐܢܝ ܫܘܚܬܘ ܟܘ ܡܘܕܥܠܢ ܠܘܟ ܘܗܘܠܘܟ ܪܢܝܐ. ܟܬܠܘܟ ܒܚܪܝܬܘ ܕܒܥܕܡܬ ܡܝܕܐ ܠܐ ܡܦܪܓܘܢܝܬܢ، ܡܝܕܐ ܐܘ ܚܕ ܟܬܝܒܘ ܬܠܡ ܠܘܟ ܚܪܘܝܘ. ܐܢܐ ܐܘ ܡܢܕܝ ܒܥܝܢ ܬܢܢ ܩܕܡܬܐ ܟܠ ܒܥܝܢ ܡܢ ܟܠ ܚܬܘ̈ܬܝ ܐܚܘܢܘ̈ܬܝ. ܩܕ ܗܡܙܘܡܐ ܒܠܥܙܐ ܡܥܪܒܝܐ، ܡܢܘܟܘܢ ܡܚܠܝܬܐ ܛܠܒܢ، ܩܕ ܐܢܐ ܠܐ ܡܝܨܐ ܐܗܐ ܠܥܙܐ ܫܦܝܪܐ ܡܐܟ ܕܝܘܟܘܢ ܗܡܙܡܢ. ܐܝܬ ܩܐ ܒܘܬ ܚܛܪ ܕܐܝ ܒܚܝܠܐ ܕܐܠܗܐ ܒܬ ܐܬܢ ܚܕ ܥܕܢܐ، ܝܡ ܕܐܙܠܢ ܬܘܪܟܝܐ، ܝܡ ܕܐܙܠܢ ܣܘܪܝܐ، ܝܡ ܕܐܬܢ ܝܘܪܘܦ، ܡܢܘܟܘܢ ܦܝܫܢ، ܡܢܘܟܘܢ ܚܝܢ، ܩܕ ܐܗܐ ܠܥܙܐ ܫܦܝܪܐ ܝܠܦܢ ܡܢܘܟܘܢ. ܚܙܘܝܢ ܦܚܠܝܬܘܢ ܠܝ ܪܒܐ. ܕܬܪܝ ܒܥܝܢ ܛܥܢܬܐ ܕܡܢܬܐ ܥܒܕܢ ܩܐ ܕܐܗܐ ܥܕܢܐ ܩܕ ܕܝܢ ܝܗܒܐ ܠܘܟܘܢ. ܐܢܐ ܩܬܘܟܘܢ ܩܒܘܠܐ ܝܘܢ ܩܕ ܒܕܐܗܐ ܡܫܬܐܠܢܘܬܐ ܫܩܝܠܐ ܝܘܢ، ܟܡܐ ܕܟܡܨܢ ܒܚܕ ܠܒܐ ܨܦܝܐ ܦܠܚܢ ܩܕ ܡܝܬܝܢ ܡܢܬܝܬܐ ܩܐ ܐܘܡܬܝ. ܐܢܐ ܐܢ ܐܗܐ ܡܫܬܐܠܢܘܬܐ ܫܩܝܠܐ ܝܘܢ، ܩܐ ܕܝܝ ܠܝܬ ܠܗ ܚܕ ܦܪܨܘܦܝܬܐ. ܐܝܬ ܠܗ ܒܝܘܩܪܐ ܩܐ ܕܝܝ ܝܠܗ، ܘܓܪܓ ܐܗܐ ܡܢܕܝ ܬܡܡܢ ܠܗ ܒܢ ܠܗ ܩܕܡܝܐ. ܐܢܐ ܓܘ ܒܝܬܘܝܬܐ ܩܕ ܓܘܪܘܣܢ ܓܘܗ ܡܢ ܙܥܘܪܘܬܝ، ܗܡܫܐ ܐܢܐ ܗܡܙܡܝܬ̈ܐ ܗܘܝܐ ܝܢܐ ܒܘܬ ܩܨܬܐ ܕܩܕ ܒܘܬ ܐܘܡܬܢ ܝܠܗ. ܢܢܘܢܬܝ ܟܐ ܗܡܙܡܐ ܗܘܐ ܒܣ ܟܬܢܝܐ ܗܘܐ ܩܕ ܢܝܚܐ ܓܘ ܢܬܝ ܩܕ ܡܘܕܝ ܦܪܡܝ ܗܘܝܐ ܝܢܐ، ܐܝܢܐ ܠܐ ܗܡܙܡܬ ܒܣ. ܚܘܒ، ܟܬܢܝܐ ܗܘܐ، ܐܝܢܐ ܠܐ ܗܡܙܡܚ ܗܘܐ ܒܣ ܪܒܐ. ܐܝܬ ܩܐ ܒܘܬ ܚܛܪ ܕܐܝ ܐܢܐ ܐܬܝܢ ܩܐ ܕܐܗܐ ܐܘܡܬܐ ܓܢܒܪܬܐ، ܩܐ ܕܐܗܐ ܐܘܡܬܐ ܩܕ ܐܝܬ ܠܗ ܬܫܥܝܬܐ، ܝܠܗ ܒܪܝܢܬܐ ܕܬܫܥܝܬܐ، ܝܠܗ ܒܪܝܢܬܐ ܕܡܪܕܘܬܐ، ܩܬܘ ܚܠܡܬ ܥܒܕܢ ܡܢ ܚܕ ܒܪܘܢܐ ܙܥܘܪܐ. ܘܒܗܝܒܝ ܝܘܢ ܩܕ ܡܨܢ ܡܢܬܝܬܐ ܡܝܬܝܢ ܩܐ ܦܘܠܚܢܐ ܐܘܡܬܢܝܐ. ܘܒܗܝܒܝ ܝܘܢ ܩܕ ܚܕ ܥܕܢܐ ܒܬ ܐܬܢ ܣܘܝܕܢ ܘܓܪܡܢܝ، ܚܙܚ ܐܘܝܕܠܐ ܘܡܘܝܕܠܐ ܒܘܫ ܙܘܕܐ ܒܗܡܙܡܚ. ܣܒܒ ܐܘܡܬܐ ܕܝܢ ܐܝܬ ܠܗ ܣܢܝܩܘܬܐ ܥܠ ܚܕ independent media. ܩܕ ܐܗܐ ܫܘܠܐ ܥܒܕܐ ܠܗ. Media ܐܢܢܩܢܝܘܬܐ ܐܝܬ ܠܗ ܩܐ ܐܘܡܬܢ، ܘܣܢܝܩܐ ܕmedia ܝܘܚ، ܘܐܚܬܘܢ، ܐܢܐ ܗܘܝ ܡܓܫܘܩܢ ܥܠ Facebook، ܩܘܪܒܐ ܠ40,000 ܓܢܝܐ ܐܝܬ ܠܘܟܘܢ ܩܕ ܡܚܘܒܘܢܐ ܚܘܪܙܘܟܘܢ. ܟܒܘ ܥܠܘܟܘܢ، ܒܚܝܠܐ ܕܐܠܗܐ ܡܢܬܝܢ̈ܐ ܗܘܝܬܘܢ، ܒܚܝܠܐ ܕܐܠܗܐ ܡܘܝܕܠܐ ܐܝܕܬܢ ܝܗܒܚ ܠܗܘܢ ܥܠ ܐܘܝܕܠܐ، ܘܒܬ ܡܝܬܚ ܚܐܪܘܬܐ، ܪܘܡܪܡܐ ܩܐ ܐܘܡܬܢ ܩܕܝܫܬܐ. ܗܘܝܬܘܢ ܪܒܐ ܒܣܝܡܐ. ܬܘܕܝ ܣܓܝ ܡܝܩܪܘ ܟܪܠܘ، ܐܚܢܢ ܣܓܝ ܛܠܒܝܢ ܠܘܟ ܚܕ ܐܣܝܪܝܐ TV ܟܘܫܘܪܐ ܠܘܦ ܠܚܘܢܬܟܘ ܘܡܦܨܘܚܝܢܐ ܝܢܐ ܩܕ ܡܘܛܝܬܘܢ ܐܫܡܘ ܠܢܝܫܐ ܥܠܘܝܐ ܕܟܬܟܘ، ܘܓܡܓܪܒܝܢܐ ܣܐ ܗܘܝܢܐ ܩܘܠܘ، ܐܘ ܦܬܚܝܢܐ ܬܪܥܘ ܐܠܚܘܣܬܢ ܡܫܡܥܝܬܘܢ ܗܬܘܣܬܢ ܐܘܦ ܩܘܠܬܟܘ. ܦܪܓܘܢܐ ܡܝܩܪܐ، ܗܕܐ ܗܘܝ ܬܚܪܙܬܢ ܥܡ ܡܝܩܪܘ ܟܪܠܘ ܓܢܓܐ، ܕܝܘܡ 6 ܝܠܘܢܘ ܕܘܚܝܘ ܕܘ ܬܝܒܐ ܝܠܘܢܘ ܐܘܬܘܪܘܝܘ، 6 ܝܠܘܢܘ ܚܕܬܘ ܗܝ ܘܝܣܘܚܬܢܐ، ܐܬܠܬܐ ܫܢ̈ܐ ܕܒܩܡܘܬܐ ܝܢܐ ܟܕ ܬܚܪܙܬܘ ܕܣܝܡܝ ܦܠܚܘܢܘ ܠܘܚܝܘ ܕܘ ܠܝܢܬܝܕܢ، ܛܠܒܝܢܐ ܝܢܐ ܐܚܢܢ ܣܝ ܚܕ ܡܠܝ ܟܘܫܘܪܐ، ܘܐܚܢܢ ܓܪܒ ܠܢ ܐܫܡܘ ܒܘܠܝܫܘܢܘ، ܒܘܠܥܙܘ، ܒܠܟܐ ܗܢ ܡܢ ܦܪܓܘܢܐ ܕܢ ܣܝ ܠܐ ܩܕܪܝ ܦܗܡܝ ܒܡܘ ܡܘ ܝܠܗ، ܘܫܟܠܢܘ ܟܒܥܝܢܐ ܕܗܘܝܢܐ ܡܨܥܘܝܘ، ܟܒܥܝܢܐ ܕܗܘܝܢܐ ܕܪܒܘ، ܩܕܡܝܢܐ ܐܠܥܙܐ ܐܫܡܘ ܐܘ ܐܝܕܢܘ ܕܫܡܥܘ، ܕܦܗܡܘ ܗܝܕ ܐܫܡܘ ܕܩܪܒܝܢܐ ܐܬܪܝ ܦܠܩܐ ܕܘ ܥܡܐ ܕܢ ܠܚܕܘܕܐ. ܘܒܘܫܟܠܢܘ ܡܬܝܡܝܢܐ ܬܚܪܙܬܢ ܘܚܙܝܢܢ ܚܘ ܬܚܪܙܬܘ ܚܕܬܘ، ܟܡܝܢܢ ܚܘ ܠܠܝܘ ܛܘܒܘ ܘܦܘܫܘ ܒܫܠܘܡܐ.